မင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်เออปังค่ะแม่งาเล็กอ่ะเบลอมาเปลี่ยนไม่หลุดป่าวกว่าดีไม่แม่งกูแม้เบซ้อมมาไม่หยอดတော့อูเตยโหดอ่ะเปลี่ยนไปแล้วติ1 2เปียบโบโบโบဟုတ်တယ်လေ။ကျွန်တော်တို့စာထိုင်ရေးနဲ့မိုးလေးမှာမှေ့ခဲ့တယ်ပေါ့။ဘယ်ပြော။ဟေးဘယ်ပြောတယ်လောင်။လာပါပြီတော့လာပါပြီ။ကဲဘယ်တော့တားလဲ။ဟာထုံးစံတိုင်း10သားပေါ့ဟာ။ဩဆရာကြီးကလည်းဈေးဥပကလေး20သားတော့ယူလိုက်ပါ။ဟာစားမှာဒီနေ့ရောက်တဲ့လေပါပိုရန်ငါအသွန်ပြေးရမှာ။อ๋อตนปิเสียไม่รู้บ่าวอะนี่เป้เป็ดกูเลยเจ็ดตนอนีเลยป๊าๆๆๆหลีเป้สีเลยซ้ําနှิกင်းจ่ายสายเสียเลยเย็นด้วยจ่ายเลยเนี่ยมีหลุย่าล่ะป้อแกบ่าวอุลิบายเย่ดีแล้วอเปียวก้องนี่มาတော့20ซาอ้าพี่เลยซะมาแกมีบุยนินโปรโมชั่นซินน่ะกองโหลง่าดูรอหมองสายเสียก็20ซาแท้บ่าแกแท้แท้แท้เออหยอกจ้าดําเนี่ยกระหน่ำกระเลี่ยเนี่ยไอ้หยอกกันนี่นี่บาบีซวยบามาเลยเออที่มาย้อมล่ะพี่เนี่ยแล้วเตล่ะพี่แล้วม้องนี่ปยกถั่วตมเนี่ยไม่ปยกถั่วเตยุมะล่ะซวยแล้วตั้วมั้ยเออนี่อะไรเลยบะลุลุซวยไหนก็มาเลยฮะติดเอาเลยสมมุติเนี่ยเสียอะอลุตมะ50บาทโหลตัวละสกาวน้ําไม่ท่องมูลิลิซาอลุตมะ50โหลสิปะสันไปอ่ะมั้ยลิดํามีต้าสุโหลลิลิซามีต้าสุวินเออดีอลุลิลิซาลงมั้ยล่ะซวยตั้วมั้ยหลอกตมะမာ။ ဟော နင်ကလည်းဆွဲတယ်လေ။မိသားစုဆိုပြီးဆွဲတယ်။ခုငါဆွဲလာပြီ။နင်တလည်းဆွဲဦးကွာ။အာမဆွဲနိုင်ပါဘူး။ဟာမိမောင်ကဈေးပြန်နေပဲဈေးပြန်ရောက်တဲ့အချိန်ဆွဲလာတယ်လေ။အဲ့တော့လီလီစာတာဝန်ကဈေးပြန်နေအိမ်ရောက်တဲ့အချိန်ဆွဲဖို့လီလီစာတာဝန်ဆွဲမရအောင်ဆွဲ။ဆွဲနိုင်။ဒိတာ။ဒိတာ။မေရုံကရကတိန်ကန်တူအုပ်ပဲ။ရောက်။ဟိ။ဦးလေးဦးလေးဦးလေးပါဖို့တယ်လို့လားအုပ်သေးကြောက်နေတာ။အုပ်သေးတော့ဒီပါနေ။ဘာမဟုတ်တယ်ဒူးနေတာ။အေးမာမဟုတ်တယ်သူကအုပ်သေးတော့လို့လို့လား။မင်းကိုအထူးထူပေးနေတာ။အခိုင်အခန့်ထူပေးနေတာ။ညကလို့ပြီးပြီးရောထူတာမို့။မင်းအခုလုပ်နေတဲ့လက်ရှိအလုပ်မင်းຢာတို့တော့မယ်။ຢာတို့တက်တော့မယ်ဗျ။အဲ့ဒါလွဲသွားပြီ။
မနေ့ကပဲ workshop ပိုင်းရှင်သမီးရေချိုးနေတော့သွားချောင်းပြီးတော့လှုပ်ပြုတ်လာတော့ဟုတ်ပြီဟမ်ဥရရပါဗျာတိတာကြည့်သားမှာဗျာဟာမရဥရကောင်းပြီဗျာအင်းကတော့တော့အခုရဲ့ပိုင်းအတွင်းမှာဒုနဲ့ဒဲနဲ့တိုက်နဲ့တားနဲ့မင်းလုံလုံချုံချုံနေရခင်းရှိတယ်ဗျာဥလေးရလဲဗျာရောက်ကမလေးသူ့အင်ငယ်ယူပေါန်းတာတီသွားလို့ကျုပ်အိမ်ဘဝနှင်းချလိုက်တာနေရမရှိတဲ့ကျုပ်ကဘလို့လို့တိုက်နဲ့တားနဲ့နေနိုင်ပါလေဗျာဥလေးရလဲဟဲ့ဘာပြင်းတာခါဟောတာကြီးတိုက်နဲ့တားနဲ့နေရဖို့နေနေတားတာအချုပ်တည်းမရောက်တာပဲကန့်ကောင်းဟာအထက်ဆုံးကားပြင်းတာမှမီပေါ့ကွာဘာမှန်လားလေဟာသူ့မျိုးနဲ့ရဲစခန်းကအစ်စ်တည်းဆောက်ထားတာအချုပ်ခန်းလေးကမိုးလုံးလေးလုံးနဲ့ဥပကားလေးတောင်တက်ထားတယ်ဗျာ။ဟိုဒါဆိုလုံးလုံးညုံနေရမယ်ဆိုတော့အိမ်ကြီးကပေါ့နော်။ဒါပေါ့။ဟာ။ဟုတ်ရတယ်ဗျာ။သိကြည့်လို့မေးရင်လာမေးပါလေဆိုမှအချုပ်ထဲတောင်ရောက်ဖို့။မပူနဲ့။မင်းညံ့နေအားလုံးပြေပြောက်သွား။မင်းရရချေရမယ်။ရရချေရမယ်။ဟုတ်ပြီ။မချေနိုင်ဘူးဗျာ။စိတ်နေတယ်ဗျာ။သွားတော့မယ်။ဟာနေအောင်လေကွာ။မနေပါဘူးကွာ။ဟိုရရမချေရင်နေကွာ။ရရဘူးမပြေနဲ့။ဟိုပညာကြီးလေးတော့ဟာပူစော်ခဲဦးမှာပေါ့ကွာ။ပညာကြီး။အေးဘလောက်အာမင်းပေါ်လေးထူးထူးထောင်ထောင်ဖြစ်သွားအောင်လို့တထောင်တထောင်တထောင်မပြီးဟောဦးလေးကဒီမှာတလုံးမိုးတော့မပြည့်လို့စိတ်ညစ်နေတာဗျာရောက်ခဲ့ပြီဒီမှာ800ရှိတယ်နော်ညံ့ညံ့တတဖြစ်သွားအောင်ဦးလေးတော့ရည်လိုက်ကျွန်တော်900လက်ပြီဗျာဟောမင်းဘေးရီလာဈေးဆင့်နေတော့ကွာမှန်ပါမှန်တဲ့ဟာယူဟာကွာဟုတ်တယ်လေဦးလေးလည်းစိတ်ညစ်လို့ဘေးရီလာမေးပါလေဆိုမှကောင်းတာတခုမှမဟုတ်ဘူးကိုယ့်အကူကောင်းအောင်ပဲကောင်းတာလေးတွားကစ်လိုက်တော့ဟင်းဘာလို့လဲအော်ဦးလေးကျွန်တော်လက်တန်ရှိတယ်လေဗျာထောက်တာပါဗျာဦးလေးအော်ဟိုမထောက်ပါဗျာအကျယ်ကြီးနေ့လက်ရောက်ကိုမန်းနေတာလေအရက်လုံးမင်းမသစ္စာမရှိဘူးလေအမေဘာလို့ပါဗျာအမေခက်တယ်ကွာလူတွေတော်တော်ခက်ကုန်ဗျာမှန်တာကိုမှန်တယ်ပြောတော့လေမကြိုက်ကြဘူးလူတွေတော်တော်ခက်ကုန်ဦးလေးပါကြီးလူတွေကမခက်ပါဘူးဦးလေးပါကြီးဟောတာတော့ခက်တယ်ဟေးဟာဘာခက်ခက်ခက်ဟောလို့လေဟဲ့ဗိုက်မင်းကငါ့ကိုဘယ်လိုကောင်းပြန်မှန်းလဲပေးရင်ပညာသုံးပုံကိုအဘောဆောင်ထားတဲ့ကောင်းကွာနားလေလေနားလေလေဦးလေးပါကြီးနားလေဘူးလေလူတော်ဟမ်နော်ဦးလေးပါကြီးကအခုပြုပြင်ပြောင်းလဲရေးစလုပ်ရတော့ခင်နဲ့ပြောညီအောင်ဒီမိုကရေစီခင်နဲ့ညီအောင်ဦးလေးနိုင်မျိုးပြုပြင်ပြောင်းလဲရမယ်ဘယ်လိုပြောမှာဟမ်ဗီဒလက္ခဏာဆရာဒေဝရက္ခဟဲ့ညောင်ဒေဝရက္ခဟိုပေါတာဘူးကိုအမုံကြိတ်တဲ့တဲ့ဟုတ်ဘူးလေအခုတွေကိုပေါတာဘူးတဲ့ထဲသလိုအမုံဖြစ်သွားရမယ်အမုံဖြစ်သွားရမယ်အဲ့လေမြေငါ့ကိုအမုတ်ကြိမ်ရောင်းစားပဲအဲ့လိုအဲ့လိုစားပဲဟာပုတ်လေအဲ့ဒါပြောတာပုတ်နာမည်ပဲယူရမှာဗေဒလက္ခဏာဆရာဒေဝရက္ခခဲစိတ်ကိုစိတ်ပြင်ဟောသည်အဲ့လိုပြောင်းအောင်ပဲဘာလဲဘာလဲစိတ်ကိုစိတ်ပြင်ဟောသည်ဟာကောင်းလိုက်လားကြီးတယ်ကောင်းတော့ရှိတယ်နော်ဦးလေးရဲ့နာမည်နောက်ဗေဒလက္ခဏာဆရာဒေဝရက္ခနောက်မှာအေးဘာလို့ပြန်ထွက်လာပြီဆိုတော့ထဲရဟာဘယ်တော့ပြန်ထွက်လာလဲထောင်းပြန်ထွက်လာဟာဒီတော့ဘယ်ဘာရောက်ပြောင်းလာလဲကွာဘာလို့ထောင်ကြရမှာလဲဘာလို့ထောင်လဲအခုတော့ထောင်ကြလိုက်တော့ထောင်ကြလိုက်တော့ဒီဘက်ကကိုကြည့်လိုက်စမ်းထောင်ထွက်လူရှင်တော်နော်ထောင်ထွက်တရားအရောက်ခက်ဆိုင်ထောင်ထွက်တွေပြောတာခေါ်တာတွေအားလုံးလူတွေစိတ်ဝင်စားတယ်အဲ့တော့ဦးလေးထောင်ကြလိုက်ပါနော်ဗေဒလက္ခဏာဆရာဒေဝရက္ခထောင်ထွက်စိတ်ကိုစိတ်ပြီးဟောသည်ဒါပထမပြည့်ပြည့်ကြောင်းလဲမှုဒုတိယပြည့်ပြည့်ကြောင်းလဲမှုဘယ်လိုလုပ်ဟဲ့တင်းရဲ့ကံကြမ္မာတစ်လစာကံကြမ္မာတစ်နှစ်စာကိုကွန်ပျူတာနဲ့စမ်းစစ်ပေးတယ်ဒီကကွန်ပျူတာမပြောနဲ့သူ့သုံးဖို့နေနေသားငါမြင်တော့မမြင်ဘူးအဲ့ဆက်ကလုံးတော့ငါမှားအောင်မရေးတာဘူးဟောရေးရစရာမလိုရေးရစရာမလိုဘူးကိုဘင်းနေဟောစတဲ့အားလုံးဂျန်တဲ့တွေအားလုံးကူးချလာအဲ့လိုကျွန်တော်တောင်းနေတယ်တော့အားလုံးကျွန်တော်ကော်ပီဆွဲပေးမယ်ဟာကတူဝတာဝင်ယူပါဟုတ်တယ်ကျွန်တော်လုပ်ပေးမှာအပြီးခံရုံနဲ့ဟုတ်တယ်ဗျာပေါက်လိုက်တာငါတူရာမင်းတို့အတွေးခေါ်ကောင်းတဲ့ခပညာတဲ့တယောက်ကောင်းပါမင်းရဲ့အဘေရဲ့ပွဲရုံမှာမလုပ်ခင်းတဲ့ဘာလို့ငါလို့ပေးနေစရာအဆုံးပလုတ်ဒီမှာလာပြီးကြက်ရနေရတာတော့ဟာဦးလေးပါကြီးရလေကျွန်တော်စီးပွားရေးလို့တော့ဝါသနာမပါဘူးစာရေးတာပဲဝါသနာပါတယ်မန်လေးတက်ကတော့နေဘွဲရပြီးရင်တော့ဝဲမှာကျွန်တော်ဒီဝတ္ထုတွေရေးတယ်ကြပြားတွေရေးတယ်အဲ့တော့အမေကမကြိုက်ဘူးဒါကြောင့်ကျွန်တော်လည်းကိုတုကိုထုံမယ်ဆိုပြီးတော့ဦးလေးပါကြီးစီစဉ်လာခဲ့ပါတယ်ကောင်းပါတယ်ကွာအခုဆိုမင်းကနာမည်ရတဲ့စာရေးဆရာတယောက်ဖြစ်နေပြီလေဟုတ်တယ်အဲ့ဒါကြောင့်ကျွန်တော်အောင်မြင်တယ်လို့ဦးလေးပါကြီးကိုလည်းအောင်မြင်စေချင်လို့အခုကြော်ညာပေးနေတာဟဲ့ဟိုအကျိုးတော့ဆောင်ကတော့ပေးရမယ်နော်မင်းလည်းသူရင်းရင်းကိုလာပြီးတော့အရကေးကလာတောင်းနေပြန်ဘာကြီးဘာကြီးဘာကြီးဦးလေးဝဟာဘုရားဘာကြီးဟောပါကျွန်တော်တူမာလေးကသူစာမေးဝဲဖြီးဖို့တွေ့တယ်ရေတရရေတရလုတ်ပေးပါအောင်လေဆရာမှမှားလိုက်တယ်လုတ်ပေးနေကြလုတ်ပေးပါပေါ့ကွာဟုတ်မင်းကမိတ်ဆက်ပြောင်းမယ်ခင်ဗျားတူတော့မှာဟာ तू ကငါကြည့်ရောက်တာတလားပဲရှိသေးတယ် तू ကစာရေးဆရာကွာစာရေးဆရာအေးဟီးသူ့လည်းမှားထားအောင်သူရောက်ွက်ထဲမှာပဲနေတာကဗျာဆရာစာရေးဆရာတွေ့ရတော့ဝမ်းတာဗျာဟုတ်တယ်ပါ
โอ้ดาเน่เสียโหเสียกลาวนามะบลูไปดาเลยโหเบ้มากะซินไตมายีดาโหจโนกลาวนามะเล็บปั้นไก่บาเล็บปั้นไก่เล็บมันเล็บปั้นไก่อ่าเนี่ยเบ้ไงโอเคอ่าเย็นวันละเปียเสียนามเอจี้เว้ยเสียตู้อ่ะวันละเปียจโนกัมเบียแมกกาซีนอ๋อปัดตาโอ้จโนปัดตาโอ้ปัดปัดกูดิปัดปัดดิลงที่วัดดูแลโตอ่ะตู้ดิเสียอ๋อเย็นเปียเลซ่าเลยเปียเสียฮ่าเสียโอ้เสียที่มาย่องนี่เลยสุดแล้วจโนเราไม่ยุ่งเนี่ยไซส์เสียอ่ะตีนโตตะดิ้งบ่ออกมั้ยเนาะฮ่าเราไม่รู้ป่ะนะกว่าครับพี่เลยฮ่าตู้อ่ะดูเอ้ตู้ที่มาชื่อนี่เราบรู้มาไม่ติดซีชิมูกว่าโอเคป่ะอ๋อดูล่ะย่าไปย่าไปโอ้เสียจโนเลยจโนเปลี่ยนไม่เสียอ่ะโอ้มั้ยကျွန်တော်ကနိုင်ငံကျော်စာရေးဆရာကဗျာဆရာတောက်တယ်ပါဟာလေးစားတယ်ဗျာလေးစားလေးစားတယ်ဒါနဲ့ဟိုကျွန်တော်မျိုးရဲကစာပေတန်းတော့မဆရာပါမအောင်လေအော်မမတို့ကျွန်တော်လည်းမျိုးရဲဆောက်တယ်သွားဆရာစီလို့တခါလေးလိုက်ခင်ဟာအစင်ကြီးတော့ဆရာအစင်ကြီးတယ်အစင်ကြီးတယ်လေးပါကြီးဟမ်ဦးလေးပါကြီးရဲ့ဘေးလုပ်ငန်းကိုကြော်ညာဖို့အတွက်နော်ပတ်စံပေးလိုက်ဟာပြရမှာပေါ့ပြရမယ်ဘယ်လောက်လူလဲတိတ်အများကြီးမပါဘူး5000တော့ပါပဲဘူးမမလာကြသေးဘူးလားဒုလေးလေမစိမ့်နေတော့စောဖာစိမ့်နေရတယ်ကြောက်ချင်ဟာမမဘူးမမဘူးကိုရီးယားတကားရတယ်လေကင်ချီကင်ချီချင်မစိမ့်နေလားမာအေးအဲ့ဒါငါစိမ့်နေဟုတ်နော်ဟုတ်ကဲ့ဟုတ်ကဲ့မိမောမိမဘာလုပ်နေတာတော့ဟိုကနေမိမလည်းရန်ကြီးမအော်ပါနဲ့ကဲစားဒီမှာလားဟုတ်ကဲ့ဟုတ်ကဲ့နားမလားမဲဟာအမလေးဟာအမလေးအဲ့ဒီရတယ်မမအမမမမဒီပေါ့ကောမသမီးနဲ့တိုင်းပေါက်သားပြီးတော့ဘာအခုမှကြက်တယ်လို့မင်းဟဲ့ဟုတ်တယ်လေအမမကြက်တယ်ဆိုပြီးတော့အာအမလေးမလေးဒီဘက်ထည့်ဆမ်းပါအမလေးမလေးနက်ဆွဲနဲ့နက်ခန်းနီးနဲ့အမလေးညီကိုညီမဘာအဝေးလဲဟေးညရောက်နေတာကနော်ရက်ွက်တည်းကစုံစီနှပါအရက်ဆိုင်လူကြီးကလက်မမထိုးသေးလို့ဟောလိုက်စင်တက်တာမတိုးရသေးတဲ့အရက်ဆိုင်ခေါ်ရောက်နေတာအမလေးဘာဖြစ်လို့အဲ့လိုပြဲလန်နေအောင်အော်နေရတာလေတူးလို့ပါရက်ွက်တည်းကရိုင်းမှုနဲ့မိဆန်နေတဲ့တာမဟုတ်ဘူးဟဲ့ကိုတာမိဆန်တင်တာလည်းပစ္စည်းလေလာဖမ်းလို့ပွိကနေမိနေအောင်မယ်မဟာအမပြေငါပြေဟုတ်တယ်လေဒီရက်လိုက်စင်တက်တာမတိုးတာဟာအမပြေအမရက်ွက်ရုံသွားပြီးတော့နော်အိတ်ဆဲပစ္စည်းလို့လောက်အောင်မှာအဲ့ဒါမလုပ်ဘူးအိတ်ဆဲပစ္စည်းလို့ဟုတ်တယ်အိတ်ဆဲပစ္စည်းလို့ဟဲ့ငါမှချဲမလို့တယ်ဟာအဲ့တုံးလုံးကနန်းချဲကိုတော့တာမဟုတ်ဘူးအမအိတ်ဆဲပစ္စည်းလို့ဆိုတာအမဟိုးကဲဒါတော့မဟုတ်ရဲ့ငါအော်ဒီမှာအမဟောမှာရှိတယ်ဒီမှာဒါမှမဟုတ်နော်ဟဲ့အိတ်ဆိုတာကဟောမှာဟောအိတ်ဆိုတာကအဲဗမာလိုဖိုင်ကငယ်နော်7ဆိုတာကဗမာလိုဖိုင်ရကောင်နော် 0 ဆိုတာကဗမာလိုဖိုင်ဝါလုံးအဲ့တော့3လုံးတော့ကရဝအဲအမသွားပြီးတော့ရုံးမှာကလားမှာကလားမှာကလားမှာဟုတ်တယ်ကလားမှာဟုတ်တယ်ဟုတ်ပါပြီတော့လေဒီဂါဂါရဲ့ကျုပ်လည်းသွားပြီးတော့ဂါလိုက်ပါဦးမယ်ဘာတူမှာလဲนี่ไงต่ามะลิต่ามะลิเป้มีม้องอ่ะกูโหลမျိုးเล่ละปะปะตะแมชินิเลยวิซ้าပြီးတော့ဆိုင်ပြန်တော့มาဆိုင်ဟိုลาดิซ้าจ้าตောက်จ้าอ้าပြီးได้หลูเลยลิซ่าชื่อออกมาโอ้ဟုတ်တယ်ငပင်ရဲ့ငါดูมาလေးไอ้หลูอลันเสียလေးဖြစ်နေมาลาตောက်တယ်หลูเนี่ยปู่มูมาปู่มูนี่ก้าวเลยตูรู้จั่นเนี่ยปู่ปิ้นเนี่ยม้องมาบ่มะลิอะยี้ได้ที่เบิ้งซ่าอ่ะตะမျိုးเอ๊ะไม่ใช่ဥပယံဘိန်းသားမို့အရက်ပဲတောက်တာမလီမီးချောင်းသားနဲ့စကားများကြီးသာဆိုလားဟေးဘယ်ရလို့ဒီမှာလာမရသေးဘူးလားဗျာဘယ်ပြေးပြေးနေပြေးနေဘူးဟမ်ဒီလေးသာတက်ခုလားဟေးဟေးဟုတ်ဘူးမလီဘယ်ချမ်းတော့လားချင်းဆက်လေးဟောချင်းဆက်လေးတုတ်ပေးလိုက်နော်အော်မကူနဲ့ချင်းလဲချင်းမယ်ငန်လဲငန်မယ်ဆက်လဲဆက်မယ်ပွင့်မှာထွက်သွားမယ်တုတ်ပေးမယ်ဟာလောက်တယ်ခဏမလောက်နဲ့ဆက်ပါပြီလို့လေမင်းစားဖို့ငါတုတ်ပေးမှာလေမစားဘူးဟောစားပါရဲ့နေရာလေးမစားဘူးခင်ဗျအချောက်ကြီးအမလေးချောက်ချောက်ဆူဆူလေးမင်းစားမှာမလားငါလုတ်ပေးမယ်မပူနဲ့စားမစားဘူးဗျာခဏလက်ကြီးနဲ့တုတ်တာယွန်းလို့မလေးကျုပ်စားခြင်းဟာဟောဒီနုနဲ့လာပါတဲ့ညီမလေးရဲ့လက်ကလေးနဲ့တုတ်တာကိုပဲစားခြင်းစားမယ်နော်ညီမလေးမလေးနင်စားခြင်းတာမဟုတ်လားနော်ဘသူတုတ်တော့နင်စားဖို့အတွက်ငါလုပ်ပေးမယ်နော်ချင်းချင်းငန်းငန်းဆက်ဆက်လေးမပုံနဲ့ဟေးမစားလို့ပြောတယ်ဖေမကြောက်ဘူးလားဗျာညီမဟာညီမတွေ့လားဒါမိမုံကျက်ပေါ်ကြီးရဲ့ဒါနော်ရှင်းရဲ့လေပြီးတော့နိရဒါဖြစ်သွားခြင်းလားเดี๋ยวผมจะถ่ายอ่ะมาถ่ายเอเซ่ต่อหอยาเสียไปแม่เจ้าตัวเลลิสายยิ้มตบไปละ
ရှာလိုက်စမ်းခေါင်းမူးတယ်ဟဲ့ရှင်းလိုက ဆိုင်နာမေလီကနေရာမှန်တယ်ကြည်စမ်းကြပြာစားလိုက်တာဗျာဟုတ်ခင်ဗျားတို့ကြပြာသမားတွေဒီမှာအမြဲစုနေကြလားဟုတ်တယ်ဆရာကျွန်တော်တို့ကြပြာဆရာတွေကာရမမိတဲ့အခါကျဒီမှာပဲလာဖမ်းနေရတာဟုတ်လားဟုတ်တယ်ဆရာဟုတ်ပါဆိုင်လေးဗျာအရက်ဆိုင်ဟင်ဟုတ်အရက်ဆိုင်နာမေဘာလို့နေရာမှန်ဖြစ်နေလဲအော်ဆရာလေဒီဆိုင်ရောက်မှန်သွားစီရမယ်ဘာလို့လဲပစ္စည်းကောင်းလို့ပစ္စည်းကောင်းလို့ဟုတ်ပစ္စည်းစစ်တယ်ပစ္စည်းကောင်းတယ်ပစ္စည်းကောင်းတယ်ဟုတ်ပေါ့ပြီပေါ့ပြီဒီလေးဆိုင်ဘာလို့လုပ်ပေးပါဟာကြည်စမ်းကိုရီးယားယဉ်ကျေးမှုတွေကျွန်တော်တို့နိုင်ငံပေါ်လွှမ်းမိုးနေတာတော်တော်ဆိုးတယ်ဗျာဘာဖြစ်လို့လဲဆရာဘာဖြစ်ရမလဲဟောချမ်းမင်းကလေးတံမဲနဲ့ရက်ဆိုင်ထိုင်ပြီးတော့မှားတော့တပိုင်းနေဟာဆရာမှားနေပြီဆရာအဲ့ဒါ तू ကကျွန်တော်တို့မှာပေးတာကျွန်တော်ကဒီဆိုင်ဖောက်တယ်အပင်တိုင်းအပင်းနေတာအပင်းနေညာကျွန်တော်တို့မှာပေးတာ तू ကဒီဆိုင်ရှင်ဒီဆိုင်ရှင်အော်ဒီဆိုင်ရှင်လားဟုတ်တယ်哦是啊你啊慢路把路逼得走爆抓你。嘿嘿嘿爆抓你好好的的。哈把你打的是啊堵来着呀。是啊肌肉你了好的收到。啊我也找到你了。堵来收到啊这种烟你的我堵的呀没那么再搞妈妈丢你的出手给我堵了呀。เสียมีตัวพี่เสียมีว่ะพี่กายานี่รันนี่มีว่ะพี่เสียอะไรเนี่ยมีได้หรอมีได้หรอบ่าวมีอ่ะโอ้เสียอะเปิ้นมาอศีลเล่นๆมีได้พี่สรแล้วต้วยโลยีโลยาตัวพี่อ๋อเราบอกล่ะฮาเลอ้ามามีซันซ้ําแม่ว้าแม่เนาะสงสัยนายมามีเย็นโลเว้ยกูตบมล่ะเปียงตบพี่เนาะมามีอ๋อมามีปาเรชอบเยอะเนี่ยปาเรชอบเยอะเนี่ยแหละโอ้โหคาไดโลเว้ยซิเป้กูตบมล่ะมีด่าดิอ๋ออะไรชิงเยอะเลยมามีอ่ะเลยโอ้เสียเสียบาซามาใช่มั้ยฉันก็เอ๊ะๆเว้ยเอ๊ะๆซี้ฉี่ล่ะซี้ไม่เต็มเพราะไม่เต็มน่ะเต็มท่าเต็มบาดิชอบเปล่าเนี่ยแหละเนี่ยบาบอกน่ะรู้อ๋อซี้เปล่าเองฉี่ล่ะไม่ได้ดิเอ๊ะนี่โตอ่ะแหละซี้ไม่เต็มรู้เปล่าล่ะโอเคฉี่ได้เอ๊ะล่ะฉี่ได้เอ๊ะล่ะอยู่แก่ได้อ๋อฉี่ได้ยงก็ซื้อกันละมาอ่าไม่ใช่ปูอ๋อไม่ซื้อได้กันละมาเต็มครับบาดิล่ะไม่ได้อ่ะแหละโอ้นี่โตอ่ะ2မျိုးเต็มแน่อ๋อยะฉี่ได้เอ๊ะล่ะอยู่แก่ครับเฮ้ยโอเคแกตะมี้เอ๊ะซี้ไปอู้ตกได้ลาเมเนาะก้าวไปมั้ยตบไปมั้ยตบยามเมนี่มันมีเนาะโอ้เล็กกว่าเลยหมอตาอิจบานี่ใช่มั้ยอ๋อใช่มาชิมาดำแล้วมั้ยมานี่ท้องสั่นอันใดสีดลุสีเนาะสีดลุโนสี
เซเว่นก็แล้วก็เลยทีนี้แต่ละท่าอยู่แล้วก็ทําไมโอเคๆนี่มาดิกูรู้ป่ะนี่อยู่เรมาเนเน่ตอกล่ะดิจ้ะเอ๊ะนี่มาดิอาเป้จริงเลยฮะอ๋อบ่บ่อูกูนี่มาเลรู้ใส่มาอาเป้จริงเลยจิซุตะมาตาอูนะมาดิกูรีอาสไตล์ตะคนละกุมอยู่บ่เนาะจะบ่าวตาเลล่บบ่าอ๋อ ตั้งใจจะโน่นล่ะโอเคเอาสิก็นั่งเล่นแหละตามมันก็คนเนี่ยกูตามมันนั่นแหละดีรู้ล่ะอย่าไปบ้าหรอบ้าหรอแต่ตีเด็ดแล้วฮ่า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 ฮ
ไม่ได้เบียร์ใครเดียวใจเดียร์เบียร์มาป้าใจกันเฮ้ดีดีกว่าเคลื่อนใจเลยเฮ้ล่าเลยเนาะล่าล่าใจเปล่าล่าเลยไม่เจอหนูล่ะเฮ้โอ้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 ไ
တင်းငင်းနေကလုံးအရှိမြောက်ချုံနေတော့ထောင်ချောက်နှစ်ရပါမပေါ့ပေါ့ပေါ့ဆက်ခလုတ်မနေလိုက်ပြီပါလာလာအရှိမြောက်ချုံဆိုခြင်းရောအရှိမြောက်ရကဩစာရှိမွေးယရနာအလုံးကြီးနဲ့ကိုဝင်အောင်ပါဗျာမှန်လိုက်လေဆရာရဲ့ကျွန်တော်လေကျွန်တော်ရောက်ကမရှိရအမွေစင်နကောင်ကိုရောင်းပြီးတော့အခုကျွန်တော်တက်လုံးမှာအတွက်ဈေးဘေးကနေစီထောင်ထားပါတယ်ဆရာရဲ့အသက်ဆိုတာကယရနာပဲလေအသက်ဆိုတာယရနာဆိုတော့အဲ့ဒီကိစ္စနဲ့ပတ်သက်ပြီးတော့ခရကြောက်ကိုဝင်အောင်ပါဗျာမှန်လိုက်လေဆရာရဲ့ကျွန်တော်စီအိမ်မှာကြောက်တယ်နေလို့ဆရာဝင်ကခွဲထုတ်ပါမယ်တဲ့ဟုတ်လားအခုကဘာလို့ပြောတာလို့ဗျာခဏစီရင်ကကြောက်ကိုပြောနေတာမဟုတ်ဘူးယရနာကြောက်ယရနာကြောက်ယရနာကြောက်ဘုရားတော့ဝင်အောင်မယ်လို့အဲ့ဒါကိုပြောတာဗျာဟုတ်တယ်ဆရာကြီးဒီကမှနာပဲပန်ရမှာပေါ့ပန်ရမှာပေါ့ဟာကြည့်လိုက်ဦးလေဆရာပေးတဲ့လက္ခဏာလေရက်ခတွေရက်ခတွေကမဟုတ်ဘူးဆရာဆရာနာမည်ကဗေဒလက္ခဏာဆရာဒီဝရက်ခတဲ့ဆရာမားတာကျွန်တော်တို့မှန်တယ်ဆရာကြီးအာခဲရမနေမှာဟုတ်ကဲ့မှန်ပြီးတာပဲဆရာမရင်မောင်းလေဆရာမောင်းလေဆရာဟဲ့ကျွန်တော်တို့လေအယောင်ဝယ်ပြဆာလေးရှိလို့ခွင့်ပြုပါအောင်ဆရာရဲ့ဟာကောင်းပါဗျာညမှာချမ်းသာကြပါလေသာသနာပြုနိုင်ကြပါဗျာဆရာဒီတစ်ခေါက်တော့ကျွန်တော်မျိုးဘူးရောခန္ဓာနဲ့နေတယ်ဆရာရဲ့ဟဲ့နောက်တစ်ခေါက်ကြာရင်ကျွန်တော်အများကြီးပူဇော်ပါမယ်ဆရာရဲ့ဟာရပါဗျာရပါတယ်ဒီထဲမှာရှိနေဖို့အရေးကြီးတာပါဆရာအဲ့ထဲမှာလားဆရာမဟုတ်လေဒီကင်းထဲမှာရှိနေဖို့အရေးကြီးတယ်လို့ပြောတာဟုတ်ကဲ့ပါဆရာဒီထဲမှာတော့အပြည့်ရှိပါတယ်ဆရာအာတားဆုံးပါတယ်တားဆုံးပြီးရတယ်ပြေဆရာတော့ကျွန်တော်တို့ခွင့်ပြုနော်ကောင်းပါပြီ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 ဒီထဲရှိနေဖို့အရေးကြီးတာပါဗျာဟာနေပါဦးတော့ဟမ်လမ်းထွက်ပြီးရှန်တက်နေတာဟလားဟာအဲ့ငါတို့ဝေးတဲ့အကြံဉာဏ်တွေလေဟာတူပေးတဲ့အကြံဉာဏ်နေနဲ့ခင်မီတူတက်တဲ့အကြံဉာဏ်နေနဲ့ဦးလေးရဲ့ပညာနဲ့ပေါင်းစပ်လိုက်တော့ရှံပြီးလမ်းထွက်သွားတာပေါ့ကွာဟာတူကြာမင်းမောင်အောင်သုံးစရာရှိသေးရဲ့လားဟာဦးလေးရယ်မင်းနေစရာလူသေးလားဗျာမင်းနေစရာလူသေးလားဆိုတဲ့စကားလုံးကြားတွေကတိပြီသဘောပေါက်ပြီပေါက်သွားပြီနော်ရောတက်ပါဒီနေ့ရှိနေဘူးရေးကြည့်လေ။အော်ဆရာတို့တူရင်းနေရောက်တဲ့ဝေစုခွဲနေကြတာ။ဩကျွန်တော်လည်းပါတယ်လေဗျာ။ဆရာပေးလေ။ဟာ
အိမ်မှာစာရေးနေနေဗျာမှုမလာတဲ့အစရာဒီကောင်းစေးကိုလာတာဟောကောင်းစေးဘူးလားနောက်ပြန်ဆက်ပြရှိရှိလားဆက်မှုလေးရှိတယ်ဟောပြီးတော့ပြီးတော့မဟုတ်လေဟောကောင်းစေးလို့ကောင်းစေးလို့မနေ့ကလို့ကောင်းစေးလို့ဆက်ရည်လာဟောဒါဆိုဟိုအရက်ဆိုင်တော့မလို့လားဟာအရက်ဆိုင်တော့မသွားတော့ဒီနေ့တော့မိမိမုံရဲ့လက်ချက်ကျွန်တော်တို့စီကိုရောက်လာလိမ့်မယ်ဆရာမသွားတော့ဘူးဟာကောင်းမလေးတက်ကြည့်တော့မခေဘူးနော်ဟာဆရာကအဲ့ဒီကောင်းမလေးကိုချီးကျူးရဲ့ဟာချီးကျူးရမှာပေါ့မိန်းကလေးဆိုအဲ့လိုဖြစ်နေရမယ်ပြောညံ့နေလို့မဖြစ်ဘူးဟုတ်ပြီလို့ဆရာကျွန်တော်တို့နိုင်ငံကြည့်လိုက်နော်အမျိုးသမီးဝင်ကြီးတွေလည်းရှိနေပြီနော်လွတ်တော်တဲ့ကိုအမျိုးသမီးအမတ်တွေလည်းရောက်နေဟာဟုတ်တယ်တောင်ကြည့်ချင်းရပြီကျွန်တော်နိုင်ငံကအမျိုးသမီးတိုးတက်လာတယ်ပြောလို့ရဟာဒါရောဒါရောအိန္ဒိယနိုင်ငံကိုကြည့်လိုက်စမ်းကောင်းမလေးတယောက်ကိုဝမ်းပြီးတော့မရင်းကျင်လိုက်ကြဟာဟုတ်တယ်ဟုတ်တယ်ဘတ်စကားပေါ်မှာဘတ်စကားပေါ်မှာဟုတ်တယ်အခုတိုင်းပြည်ပြင်လို့ပြင်နေပြီဟုတ်တယ်ဗျာတော်တော်ရွှေဆိုးတယ်တော်တော်ရွှေဆိုးတယ်ဖြစ်ပြီနော်ကဲပါကစ္စတန်နိုင်ငံကြည့်လိုက်နော်မာလာလာဆိုတဲ့ကောင်မလေးကအမျိုးသမီးတို့ပညာသင်ကြားရေးတို့တိုက်ပွဲမှာကြီးစံတော်မှာကြီးစံတော်မှာသိတယ်အော်သူ့ရောင်မကိုတိုင်းပြည်ကဂုံပြူတဲ့နေနဲ့မာလာလာနေဆိုတော့တတ်မှတ်ပေးလိုက်တယ်အော်နေရပါဘာဖလေမင်းတို့ကမနေ့ကကမိမိမုံအရက်ဆိုင်ကိုမင်းတို့ရောက်ခဲ့ရတယ်ပေါ့ဟုတ်တယ်ဟုတ်တယ်ပါကြီးအေးမင်းတို့သူတို့သားမိကိုတော့အထင်မသေးရပါနဲ့မိမသားတွေကမင်းနဲ့ဘဝကိုရင်ဆိုင်နေရတည်သွားတယ်သူ့အဖေစီအဲ့ဒါငါတငယ်ချင်းအရက်တော့လုံလို့တည်သွားတာဟောဒါဆိုဦးလေးပါကြီးလည်းအရက်သမားပေါ်ကြီးတော့ငါခွက်ကုန်းပေါ့ဟာဘာဘာရောသူကရက်တော့တယ်ငါအထိတ်ထန်သမားဘာမတော့ဩအဲ့လိုလားကဲပါထားတော့ကဲဆရာရင်ဒီနေ့တော့ကျွန်တော်အရက်ဆိုင်မသွားတော့ဗျာလက်ဖိတ်ဆိုင်ကြီးပဲသွားကြအောင်နော်ခေသွားမလေးကျွန်တော်တကားခမ်းမယ်အားသိကောင်းတာပါဗျာပါရတယ်ရေပါရတယ်လာတော့ပါလေလာတော့ပါမအောင်ပါနဲ့ကျွန်တော်ကုညီကျင်တော့ပါကုညီပြရလေနော်ကျွန်တော်ကုညီပြကုညီရှင်းကုညီအောင်ရက်ပါလေရက်ခွက်တယ်မိသားမလို့လားဟုတ်ကြက်ချင်နေကြက်ချင်နေကာမှုပေါ့ဗျာဘာကြီးရောက်ပြောနေရလဲကျွန်တော်မသိလားဟောရှင့်ကိုရက်ခွက်တယ်မှာမြင်းမှုနေရကြာပြီမျက်စိလေးလုံးလိုက်လို့ဟာမျက်စိလေးလုံးနေတော့မဟုတ်ပါဘူးကျွန်တော်စာပေသမားမှုကိုမျက်မှန်တက်ထားတာပါဗျာဟောစာပေသမားကျွန်မသိတာပေါ့ရက်ခွက်တယ်မှာလေဂျာနယ်တွေမဂ္ဂဇင်းတွေဘလာစာအုပ်တွေလိုက်ဝယ်ပြီးစုနေရလို့ကွာအားလုံးစုပြီးတော့တိုင်းမှာပြန်မေးလာကျွန်တော်ပြက်တယ်ဟာဘာကြီးရောက်ပြောနေတာဗျာဘာကြီးရောက်ပြောနေရလဲကျွန်တော်ကမတ်ဘုတ်ကိုသိတယ်မတ်ဘုတ်ကလည်းအမြင်နဲ့ဒီဂျာနယ်လေးတွေဖက်လိုက်မဂ္ဂဇင်းတွေဖက်လိုက်ဆိုတော့ကျွန်တော်သိမှာပါနော်ရှင့်ကိုသိအောင်ကျွန်မဖတ်ဖူးခဲ့တဲ့ဂျာနယ်တွေမဂ္ဂဇင်းတွေထဲမှာပါတယ်လေတလျာခန်းတွေဝရမ်းမြေပုံတွေကလေရှင့်တရားမှမတူဘူးဟိုဝင်းဂျာနယ်မှာမဖတ်တာကျွန်တော်အရင်မှပါတာမနိုင်ဘူးဟာဘာကြီးရောက်ပြောနေရလဲဗျာကျွန်တော်မတ်ဘုတ်ကြောင့်သိတယ်မတ်ဘုတ်ကကျွန်တော်ကြောင့်မသိတယ်အံ့ဩတယ်ဗျာအခုလည်းကြည့်စမ်းမအောင်အုံးသီးတွေငပြောသီးတွေလေးခံပြီးသေးတယ်အဲ့ဒါဘာလို့ဖို့လဲဟမ်ဘာလို့ဖို့လဲလေးခံပြီးတော့ရှင့်ကကျွန်မအကြောင်းလည်းသိရလို့ပြောနေတယ်ကျမတို့ဈေးထဲမှာအုံသိငါပြောသေးဆိုင်ဖွင့်လာရဲဆိုတာလေရှင်းမသိဘူးလားဟမ်ရှင်းပါတော့အော်ကျွန်တော်ကလာကျွန်တော်ကအဲကြပြာစီယာစာရေးစီယာတောက်တဲ့တောက်တဲ့အော်တောက်တဲ့တောက်တဲ့တောက်တဲ့ဟာကျမသိတာဗောကျမဖတ်ဘူးလေဖတ်ဘူးလားဖတ်ဘူးလားဟာရှင်ရမ်းတော်တာပဲကျမလေကြပြာလေးအရန်ရေးချင်တာဟုတ်လားအိုးဒါလေကြပြားတစ်ခုရေးတော့မယ်ဆိုလေဘလို့ခံစားချက်နဲ့ရေးရအောင်။အော်ကြပြားတစ်ပုတ်ကိုရေးရင်လား။ကြပြားတစ်ပုတ်ကိုရေးတော့မယ်ဆိုရင်ကို့ရင်ထဲကခံစားချက်တွေကိုတေးချာလေးဖွဲ့တည်လို့ရေးရတယ်ဗျာ။ဟာဥပမာဗျာဟိုကျွန်တော်ချစ်နေတဲ့ကောင်မလေးတယောက်ကိုခိုင်းနိုင်ပြီးရေးတော့မယ်ဆိုရင်အဲကျွန်တော်ချစ်သူလေးရဲ့မျက်နှာဝိုင်းဆက်နေမယ်ဆိုရင်ဇာဝန်းနဲ့တင်စားပြီးတော့ရေးရတယ်ဗျာ။ခန္ဓာကိုယ်လေးကအဝါရောင်လေးဖြစ်နေမယ်ဆိုရင်စနွေမကင်းတုံးလေးစီထားသလိုသွေကြည့်ပြီးစပနေတယ်ဆိုတင်စားပြီးလိုက်လုံးဝရသမြောက်သွားပြီဗျာရှင်ဘုသူခံစားပြီးရလေအော်ကျွန်တော်ချစ်နေတဲ့ကောင်မလေးတယောက်ရဲ့အလှကိုခိုင်းနှိုင်းဖွဲ့တည်ပြီးတော့ရေးထားတာပါဗျာဘုသူလေဒီမာလေးဟမ်ဟမ်ဒီမာလေးဟုတ်ကျွန်တော်ချစ်နေတဲ့ကောင်မလေးကဒီမာလေးအဲ့ဒါကျွန်တော်မလှိမ့်တဲ့ဘက်နဲ့ရေးစားစကားပြောနေတာပေါ့ဟုတ်ကဲ့ကျွန်တော်ဘလို့သဘောထားလဲအော်ခဏလေးခဏလေးခဏလေးနော်ခဏလေးခဏလေးစောင့်ပါလားဟမ်မလုံလို့လဲရှင်းလေဟုတ်ကဲ့ကျွန်တော်သဘောထားတယ်ကောင်မလေးပုတ်ရဲ့လုံးရတာပုတ်ရဲ့ပုတ်နေအောင်လေဟေးပုတ်ဟာသူကမဟုတ်လင်မနဲ့ခြောက်ရတယ်ဆိုတော့သူ့လင်လို့သဘောထားတာပဲဖြစ်ရမယ်တို့လေတော့ဘောရတာပဲပြရမယ်အပြေရပြီအပြေရပြီကွာဟဲ့အမလေးအိုးလည်းလည်းလည်းတာဟဲ့လည်းလောက်ရင်လည်းဘာလေးဖတ်နေလို့ဟိုဒီမှာဘုတ်ထုတ်ဖတ်နေတော့အရန်ကောင်းတာဟဲ့ခမီးကတရိုးတာလေတော်တော်ကောင်းတာကလောင်နာမဲ့ပါလေကလောင်နာမဲ့လက်ပန်းခိုင်းနေဟဲ့
နမလေးကကြပြားဆန်လိုက်တယ်နော်မလေးရေးသားတွေတိတ်ကြပြားဆန်တာနော်ရေးသားတွေတိတ်ကြပြားဆန်တာမလေးအရင်ပန်းခါအောင်ပြမတူဘူးချွန်လိုက်တာဟေးအဲ့ဆိုခါလေးတော့တခုပြောအောင်မသိဘူးရောရက်ွက်ထဲမှာလေးစာရင်းဆရာကြပြားဆရာတယောက်ရှိတယ်ဘာနဲ့သိလဲဘာဘူးလဲဘာဘူးလဲတောက်တဲ့လေနင်ရလေအဲ့တောက်တဲ့ဆိုတဲ့ဟိုတလေးဆန်လူလူနာမည်နဲ့စာရေးဆရာကြပြားဆရာငါသိပါတယ်အဲ့လကားပါဟေးနင်ရလေကိုးကြောင်ကြောင်လေးပါငါတို့ဆန်မှာမြဲလာလာပြီးတော့ရက်လာတောက်နေကြဖောက်တယ်နော်အေးအဲ့ပင်ညောင်ကောင်းနေရတော့ဟဲ့ရက်ွက်ထက်ကောင်းနေရတော့ဒီကြီးကပန်းခံလို့နာမည်ကြီးစာရေးဆန်တယ်သိနိုင်မှမထင်ပါဘူးခဲ့။ဩမင်းကလည်းပြောလို့ရမလားသူကစာရေးပေါ်ရေးဘက်ရဲပေါ်လေးလေးဟာနင်ကသိရင်သိနေမှာပေါ့ငါသမီးကြီးလားမေးပါနေလို့လေးကောင်းပါနဲ့နင်ကလည်းဟဲ့သမီးရေကဲလူတွေကြာနေပြီလေကြာနေကောက်တင်လိုက်လေမေဟဲ့ဘာပြောတာတော့အမဟုတ်ဘူးလာပြီလာပြီဒီမှာမျက်စိလက်နေလို့အမဟုတ်ပါဘူးပြန်ပန်းခံခံနေလို့လာပြီအဲ့ဒါစကားမဆက်ဆရာကျွန်တော်တို့အခုရက်ပိုင်းသတင်းစာမှာပါပါနေတဲ့ကြီးစင်တောင်နဲ့ဝမ်ပေါင်ကိစ္စကိုဆရာအမြင်ကဘယ်လိုမြင်လဲမသိဘူးကျွန်တော်အမြင်မပြောခင်မှာစာရေးဆရာတယောက်ကအဲ့ဒီစီမံကိန်းကိုနှိမ့်လိန်စိန်စီမံကိန်းလို့ပြောနေတယ်ကောင်မလေးလည်းပြလူလေဟောတော်လူကတူမိမုံလေအာဝါစကားပြောချင်လေအဲ့မိမုံဆရာပြန်လာလားဟုတ်တယ်လေးလေးပင်တော့ဆိုင်လဲမလာဘူးအဲ့ဒါမမေကလေးလေးပင်ကိုလှုပ်ဖြုတ်လိုက်ပြီဟာမိမိမုံနဲ့တွေ့တယ်တိကျပြေအော်မလို့ပါနဲ့ဟာညနေကျလာပါငါတထင်းရောက်တိုင်းနေလို့ပါတထင်းကြီးတထင်းကြီးလေဒီမိုင်းတထင်းကြီးဟော तू ကချီးစားတာဗျာ तू ကချီးစားတယ် तू ကြိုက်လို့ပါဆာညိုကြကြီးဗျာအော်ဆရာဘာရောက်ပြောနေရလဲချီးစားတယ်ဆိုအော်ချီးစားတယ်ဆိုငွေတိုးချီးစားတဲ့လူလို့ပြောတာဟိုဒုတိယကွယ်လုံးအတိုးပေးနေတထင်းတော်လျှောက်ဖန်လာဘာလူပြိုကြီးကြည်ရတာမိမိမုံမေကသူ့ချီးရပတ်စံချီးထားဖို့ရတယ်ဗျာမောင်လေဟုတ်ကဲ့နီမေနီကောင်းလားမနီကောင်းပါရဲ့ရှက်ခုနကပဲအိမ်မှာတုတ်ခဲ့ပြီလေအာခင်ရလေဗျာတယောက်နဲ့တယောက်တွေ့လဲလေပဋိတံတာယသီကားပြောလဲလေအောင်မလေးတယုံမို့လို့ပဲဗျာမင်းမောင်လေးရောနီကောင်းလားနီကောင်းပါရဲ့ရှက်နီကောင်းလို့လဲအခုလို့ဈေးသွားနိုင်တာအာဟုတ်လားဟုတ်လားဟုတ်လားမင်းမောင်လေးကိုမြင်ရလားလေဝါနန်းနန်းမစိတ်မကောင်းဘူးဟာရှင်ကျမကိုအခုလိုလေးကျန်းကျန်းမာမာနဲ့တွေ့ရတာဦးလေးကဘာကိစ္စစိတ်မကောင်းဖြစ်တာလဲမင်းတို့လိုငေငေရွရွလေးလေလေလောက်ကန်စားတော့လေမင်းတို့ကဘယ်စိတ်ကောင်းနိုင်မှာလဲလေဦးလေးရေအခုလိုမျိုးငေငေရွရွနဲ့မလို့လောက်ကန်စားတော့နိုင်တာပေါ့ဦးလေးတို့လိုမျိုးအိုးနေလို့ရှင်ဘယ်လောက်ကန်စားတော့နိုင်မှာတော့မလဲတင်းကျင်းကုန်တန်းပို့လိုက်ပေါ့ကောင်းလေဟာဟာမင်းမဟုတ်ဘူးလေမဟုတ်ဘူးလေဟိုဝါဟိုစီလုတ်ပြီးကပြန်မလာမိကြလေးဘူးဟိုမှာနေတာပေါ့အမဟုတ်ဘူးလေအဲ့ငါဤမျိုးလေးရှိလေဟဲငိုစီလောက်ပြီမာမိမုံးတော့ငငယ်ရွယ်ရွယ်ချောချောဆလာဤမျိုးသမီးတို့သမီးလေးလေအများကြီးလော်လေဟာဟာဟာတို့သမီးဟုတ်လားလေမိမုံးလို့တို့သမီးလေးလေဤများကြီးလော်လာပြောလာပါလေဦးလေးကလူကောင်ကူးမလို့လားအာအာစီမောင်ကြီးတွက်ချင်ကြရတယ်ဟာအမီမီဟုတ်ဘူးလေဟုတ်ပြီဟုတ်ဘူးဝါကလေပြီးမှပြီးမှမွေးလေပြီးမှပြီးမှကြည့်လေပြီးမှလေဟုတ်အယံချစ်တာပြီးမှလူမျိုးဆိုအယံချစ်တာမိမောလည်းချစ်လေဘာကျမကိုချစ်တယ်ဟုတ်လားအသက်ကြီးမှအသက်ကြီးမှလာပြီးတော့ဟာဟာဟာဆော်ရီဆော်ရီဆော်ရီကျွန်တော်ခေါင်းမာနေတော့ဩတာတာတာအားရောက်တော့မှလေကောင်းနေကောင်းနေခန်းအောင်နေသေးတယ်အဲ့ဒီတယောက်ကြီးကနှာဘူးကြီးဗျာဘယ်ကောင်းလဲဘယ်ကောင်းလဲမိမောဆော်ခါနေဟာမိမေမိလို့လည်းမိလို့လည်းမိမောမိလို့လည်းဘယ်ကောင်းလဲလို့ตัวงาติเด้ฮะฮะอรุยักกั่วลาพี่แล้วหนูโดชี้ซ้านี่แหละตะยกตั๊ดๆๆอ๋อชิวๆมาตั้งมามาละกัวขอวะขอมาโกลูกโกขอวะขนาดลงนี่มาไม่ยิวเอ๊ะมาป่ะเอ๊ะจังกังเนี่ยไม่รู้ป่ะนะตะขอโหมีโมเน่ซ้อมอีหรอฮัลโหลน่ะเตวสิรอมั้ยฮะเอ๊ะฮะโหว่ะเนี่ยนี่ซะซะเนี่ยเยบ้อพ้อเนี่ยกัวไม่ดูลงอ่ะล่ะชาวบ้านยังไม่ตีเลยตะคายเตยว้ามั้ยเดี๋ยวบ่าแล้วเนี่ยตะโคปี้มาไปโทกวินท่านี่แหละพี่อ๋อไอ้กองเฉ็ดพ้องนี่เสียเนี่ยแยกกว่าเดิมมาละตันเปียงเนี่ยเฉ็ดพ้องตัวไอ้กองมั้ยไอ้กองหลุมไม้ป่ะพี่มาไอ้ไอ้โพยี้หลอกก็นินเอาไม่ลงมางะเล่นแม่เนี่ยนี่ปี้เลยติล่ะไม่ห่มบ่าวมีมุ้งเอ๋ไอ้ไอ้จองงานี่ก็ใส่ไม่ชะล่ะใส่ไม่ชะไหนผิดเนี่ยล่ะพี่ใส่ไม่ชะล่ะใส่ไม่ชะรู้ชินเลยงะใส่มาลาพี่เนี่ยซวยด้วยไล่มาတော်မလေးလေးပင်ရလေလုံးမစင်းနိုင်ကွက်တိနင်ကလေဟိုငါအဲ့လိုတပွဲတို့တော့လုတ်ကြမလို့ပါဘူးဟိုနင်းဆိုင်ပါလေဒီတိုင်းလာပြီးတော့အားပေးနေတပွဲတို့တပိုင်းတော့ဖြစ်ဟာသူ့ကြတော့မိမောကြည့်ပြီးလို့ပါလေဩသူကပတ်စံရှိတာဩဗျာဒါအချင်းကလုံးဝကောင်းတာမဟုတ်နော်သူ့ကွယ်ရမလို့ပြောတာ
jangan lupa makau na. Biar biar biar, mungkin mau dilu kau mungkin lebih pasti ni biar, lebih pasti. Hau bayi hau bayi, sozi, yang ni alat terang orang ni. Hah? Alam mimo api dah li, mimo saya mah, ku sozi ni li, dapat mahu tu, kau suruh mah, he? นับไปนับไปนับไปช้าละนับไปเก่งนี่นะอาบีนี่นะอาบีนะมุมมุมมุมคนนั้นดีกว่ากูกูกูไม่ได้เอาน้าเลยไปบ้างเสียน้าไปบ้างมุมลิเส้นซ้ายไหมลิเส้นซ้ายท่าเลยเข้าไปละเข้าไปละกูกูเส้นซ้ายเอาไหมลิเส้นซ้ายเอาไหมจ้าเอาไหมเข้าไปละเฮ้ยรอตัวอะไรเอาไหมลูกสีเดียร์ลูกสีเดียร์ใส่มาไม่ซ้ำเลยมีเส้นซ้ายท่าไหมเนาะต้องไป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 เส้นซ้ายจะทำยังไง Uli bayi, adi, kau ni boleh ni, betul amlo. Oh, TV, zikwa siwa itu, cecut ni ni ni, ni saya bi beri home lo pelak. Tak apa, ah, lo mimpi siapa juga ni? Tadi betul amlo. Mania kawaii asyik orang ah, pungsi dek ni, tu yang bayi pungsi tu dah tanah biu mulu dek, ada mila ke ame suruh, orang ah jual lagi amlo. Oh, kau ni biar, tadi, tadi. Ya, ni tadi mimpi siapa home ni? Ngah ayah tiga mu. เบียดีกันเสียรู้ว่าดูอยู่จอมาดีไอ้เจ้าง่ะพยายามจะพูดยังเล็กอุ้งเล็กตุยงอ๋อยัวแบบนี้ไม่มาดาวมือบอลเลยฮ่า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 ฮ
မင်းဘာလို့ပြောလိုက်တာကြီးကြီးငယ်ငယ်အာနာဆိုတာလူတိုင်းမကြတယ်မင်းနားနဲ့ဒီလိုလူခွင့်ရေးကိုရဖို့အတွက်အနည်း20ကျော်ကျော်ဘေးတင်ဆရာလုပ်ပြီးတော့ငါစောင့်မရတာဒီနေ့ငါတို့ချိန်ခါရောက်ပြီဦးလေးပါကြီးရတယ်ဗျာလူငယ်တွေကိုနေရာပေးလိုက်စမ်းပါဟာမင်းတို့လူငယ်တွေနေရာပေးဖို့နေနေဆိုတာတို့လူကြီးတွေတော့ခင်ငင်သေးတာဦးလေးပါကြီးပွဲလန့်လုံးဖြာခင်းသလိုဖြစ်နေပြီနော်ဟဲ့ကငါပွဲလန့်လုံးဖြာခင်းတာမဟုတ်ငါဖြာခင်းမလို့ပွဲလန့်လိုက်ပူဆိုးသွားပြီပူဆိုးသွားပြီပူဆိုးသွားပြီကဲဒါတွေပြောမနေလေမင်းလေးလေးမမနေတော့ဗာကြီးမရှိဘူးဦးလေးပါကြီးမမလေးလေးမမနေငါလူကြီးကိုမင်းကဘာမှဆရာလို့ဟာမဆရာလူတယ်လေဦးရက်ွက်ထဲမှာကြီးလိုက်နော်စော်ကြပလော်ကြကွဲကြပြဲကြတာအဲ့ဒါရက်ွက်အုပ်ချုပ်မှုຢာတို့လူကြရဲ့လူတွေကြီးပဲအဲ့ဒီကောင်ကြီးကစမတက်လို့ငါစတက်တယ်လေပြိကတော့ဘုံအကုန်ဆောင်ထားတဲ့ကောင်ကိုယ့်ရဲ့ကံကြမ္မာကိုဘေးရင်တွေ့ပြီးတော့ကျိုးပြီးရေရေရှည်ထားလိုက်မှာပေါ့ဟာဟာရှည်ထားလိုက်ပါတော်တော်ကြံကြည့်တယ်တော်တော်ကြံကြည့်တယ်ကဲဘာကြီးဘာကြီးတွားတာဟုတ်ပါပြီကျွန်တော်စားဖို့တောက်ဖို့အတွက်ကောင်မပူနဲ့ဘာကြီးကအားလုံးစီစီပြီးတာမိဖို့ရောင်းထဲမှာဆန်နှပီရှိတယ်ရှိရ40လားကြံနေကြက်ဖောက်စားမယ်ဒီကမင်းချက်စားလိုက်တာအဲ့ဒါလေးနဲ့ကျွန်တော်ဘယ်လိုလုပ်မှာလဲကျွန်တော်တို့အသုံးစိတ်ပေးခဲ့ဦးမှာဘောဦးလေးဘာကြီးရဲ့ဟာပေးရမှာပေါ့ငါတို့ပေးရမှာပေါ့ဟာပေးရမှာပေါ့ဟဲ့ရပ်ဒါဒါလေးနဲ့အေးလေအဲ့ဒါဖခင်မလေးလည်းသိချာလဲနော်အော်ဦးလေးဘာကြီးတော်တော်လေးဘယ်လောက်မှလဲဟိုစောင့်ငူကားတွေကလည်းမထော့သေးဦးလေးဘာကြီးဦးလေးဘာကြီးခီးတော့ပတ်စားမလို့ဦးလေဟာလို့ရမောဟာဘာလို့မလို့ဟာရွာရောက်ရင်ငါစီယုံရေးဆေးရမယ်လေဝဲဆွေးရမယ်လေဒေါတော်မှာစပွန်ဆာပေးတဲ့ခရိုနီဆိုတာရှိတာမဟုတ်ဘူးဟဲ့အဲ့တော့ပို့ရခဲဆက်ရမှာအလုံးလောက်ထည့်သွားမှာဖြစ်မှာအေးငါဆက်ချမယ်နော်နော်ကြာသွားပြီနော်အော်ဟုတ်ကဲ့哦ဦးလေးပါကြီးဦးလေးပါကြီးကြီးမမိုက်တယ်ကြီးမိုက်ကြီးပဲဟာဘုရားဘာကြီးလဲနေပါလားဟေးကြက်သွားပြီပါဟုတ်ကဲ့ဟုတ်ကဲ့ပါကြီးဟာဆရာဟာဆရာဒီနေ့တွေ့ရလေမနေရနဲ့အိုးမတူဟိုတော်တော်လမ်းတယ်နော်ဟိုဘယ်လမ်းပါလဲ6တွေ့နေတာ6တွေ့နေတာ6တွေ့နေတာလားဟိုးဒါနဲ့ဘာကြီးဥတွေကအထုတ်တွေပို့နေပဲသွားတာလေဟိုအိမ်မောဆင်းသွားတာဟောတနာပါလေဆရာလက်ခေါ်လိုက်ဟာဟောပါဘူးရွာပြန်သွားတာရွာပြန်သွားတာရွာပြန်သွားတာအဲရွာမှာမသွားလို့တာလေဘာလို့ ਆ မလဲအသက်ကြီးမှလူကြီးလုပ်ချင်လို့တဲ့နော်ဟိုရက်ကြီးအုပ်ချုပ်မှုနေရောဝင်ရွေးခံမလို့လေဟာမိုက်လိုက်တယ်ဗာကြီးဗျာကြည့်ပါဦးဟဲ့မိုက်တယ်ဒီကိကမိုက်တဲ့လူကလူကြီးလုပ်တာဟာကြည့်ပါဦးဗျာအိုးအဲ့ဒါဆိုရင်ဆရာတယောက်တည်းဆိုတော့လွတ်လည်ရနေတာတော့ဆရာလွတ်လည်ရပါလေဒီမှာစာရေးတာနဲ့မှန်လို့ဦးလေးကြီးမှကတ်ရစားနေတာအခုတော့ဘသူအားကိုးမှန်ကိုမသိတော့ဘူးဟာသွားပါပြီဗျာခွန်းပါဆိုင်ဆိုင်တော့ဗျာကျွန်တော်ကဒီနေ့ဆရာရှင်မှာပတ်စံကြီးမို့လာတာ
ကျွန်တော်အိမ်မှာရှိတဲ့တူလေးတွေတူမလေးမဟုတ်ဘူးလေကျွန်တော်အဲယူသုံးတာသုံးလောက်ရှိတယ်အဲ့ဒါသူတို့ကဒီနေ့မှပြန်မပေးဘူးဆိုရင်လေကျွန်တော်လေစံနာဖော်တော့ပြီးတော့အိမ်ဝန်းနေကြမယ်ဆိုတော့ကျွန်တော်အဲ့ဒါဒီတလားအတွက်ဆရာရှင်မှာအားကိုမလို့လာတာအားမကိုနဲ့ခါကြိုးသွားတယ်ဘာလို့လဲသူများလဲတာမတူနိုင်ကိုတော့မနေ့မမရက်နေရသေးတယ်တော့မကူနေနိုင်ဘူးအော်တော်ပါပြီတောင်းတယ်ဘဝချောက်တွေပြီး
เสียเสียเสียชื่ออะไรครับเนี่ยเสียเสียเสียชื่ออะไรครับเนี่ยเสียเสียเสียเนี่ยเราเว้ยไม่รู้จักเลยเสียเนี่ยเสียเสียเนี่ยเราเว้ยไม่รู้จักเลยเสียเนี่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 ยเสียเนี่ยเราเว้ยไม่รู้จักเลยเสียเ
ကျွန်တော်တို့ဒုက္ခကိုအယောင်ဆိုးရတာဟုတ်ပါတယ်ဗိဒလက္ခဏဆရာဒေဝရက္ခရွာပြန်သွားပြီဆိုအော်သူပဲရှိပေမဲ့သူ့ရဲ့တာတပည့်ဆရာဒေဝဆိုတာရှိတယ် ကကနနာစင်ကုန်တဲ့ချီလေးချီပဲဟေးအချစ်အိမ်ပတ်ရှင်တန်ရတာအချစ်တော့ပဲပေါ့ဟေးပြိုကြီးကတော့လိုချင်နေတာအပြိုကြီးချစ်ပေါ့ကွာချီလေးကြီးကစံချိန်တဲအောင်လမ်းတွေလှောက်ချလို့သွားတွေးပြီးချီလေးကြီးဟိုတယောက်နဲ့ဒီတယောက်ကြီးပါချီလေးကြီးဟောညတ်တရကချီရတာတွေးပြီးချီလေးကြီးဒီတယောက်နဲ့ဟိုတယောက် show like ba oh chileji eche bosa only only chike ya le puza ma paro chotai le ma nya chile ngo lon wa ma shi le puza paro atacha be nya puza she so ra ma like u ya le ngo kho ra be hey puza she ne lwe ge ya ro u ya le ng ne phit khe po hey lwe bi lwe da bi automatic lwe da bi lwe bi lwe da bi kata ma se ya le kwa ma lwe bi lwe da bi toro ji be lwe da bi lwe pi ro lwe ta lwe de tai sa twe lai kwa tu ba ba ni da le di ba ba ni da ba ma le sia le ha ba ba di chao pyo ni da le ha hou ba le sia sia a cha mi pa mi chi le bya le a cha mi pa mi chi ya ba le sia ma cha u da le cha le ma mi u la เนี่ยเลยอาจารย์เมียบารมีเชิญบ่เปียเสียเลยเสียจนเราฮอดาพี่เลยเปียมีเนี่ยทีตะแต่เลยไม่มาไม่อยากฮอดาเลยจนเราไม่มาไม่มาไม่อยากได้เออจนเอาอะไรเนี่ยโหเยเรียจิวสุเยเรียเยเรียกูเราไปได้ดิมานี่เยเรียก็ไม่ปั๊บปุ๊บบ่ไปบ่ไปได้เลยเนี่ยหมดแล้วอ๋อเสียเลยกูมีไล่ป่ะเสียเอ้ยเต็มหมดตาอะไรโหบ้าสาวเปี่ยวอ่ะเลยโลกออกเสียเอ้ยโลกออกเปี่ยวโลกออกไปเลยโลกออกไปเลยกูจิบ่เสียเอ้ยตบไปป่ะเสียบ้าสาวอะไรเ
ตัวอจีล่ะอะตีล่ะอันนี้รอเลยล่ะเออผมนี่ตัวอจีล่ะอจีล่ะอังเกลาเนาะเดี๋ยวครับอ๋ออังเกอังเกอังเกอโอเคเค้าเนี่ยอ่ะอีน้องไม่ชื่อหรอ อุดุโบมาเอ๊ะไปเด้อผมนี่ยอดจ้าลิสรอุดุโบมาเนี่ยตั่วอ่ะเนาะเอ๊ะไอ้เราไม่ชื่อตัวเค้าเนี่ยอ่ะ
ရည်ရွယ်ထားတဲ့သူရှိမှာပေါ့နော်အဲ့ဒါတော့ရှိတာပေါ့ဆရာလေဒီလက်ကျွန်တော်ဖြစ်နေနှစ်နှစ်လောက်တော့ရှိတာဘာနဲ့ဖြစ်တာလက်နဲ့ဖြစ်တာလက်နဲ့ဖြစ်တော့နာပါပေါ့နော်ဘာပြောနေလဲကျွန်တော်ပစ္စည်းပျောက်တာမင်းနေရလေအော်ဟိုအဲ့ပစ္စည်းပျောက်တဲ့ကိစ္စကဖြစ်တဲ့ကိစ္စနဲ့ဆက်ဆက်ပြီးစဉ်းစားတဲလုံတာတဲလုံတာတွတ်ကြည့်နေတာနော်ဟဲ့ဒါခင်ဗျာဘာဖြစ်တာလဲဘာဖြစ်တာသူနဲ့ချစ်သူဖြစ်တာနှစ်နှစ်ရှိပြီအော်ချစ်သူတဲတော်တော်ကြာပြီလေဟုတ်ပြီဟုတ်ပြီအဲ့ဆိုရင်အသူကပမာနေရတယ်ဟောတောင်တကုံမြောက်ဖျားဟောတောင်တကုံဆိုတော့တောင်တကုံဆိုတော့တောင်မြောက်လမ်းဆုံးကြားမှနေရတယ်တောင်တော့လည်းညောင်တကုံလမ်းတော့ကြားဟောလမ်းဆုံးကြားပါလေဟုတ်ပြီဟုတ်ပြီဟုတ်ပြီမဆလာဆွေမုံညောင်တကုံခံရတော့မလိုက်လိုက်ခံရလိုက်အဲနေခင်ဗျာမင်းညာပေါ်မှာရှိတယ်ကျွန်တော်လည်းနည်းနည်းမူဘူးသွားလို့သူ့အိမ်မှာရှိရဲ့ဆရာညာလုံးလားတကယ်ဆရာပြန်ပြဘူးတကယ်တော့ခီးရောက်မှာပေါ့နော်ရောက်ခဲ့ပါဆရာတေးသားပြီးတေးသားပြီးဒီလောက်ပုံနေမှာတော့အဲ့ဒီပစ္စည်းကအဲ့ဒီအိမ်မှာပဲရှိရဟုတ်တယ်ဟုတ်တယ်အိမ်မှာရှိတာရှိလို့ရှိရဟုတ်တာဆရာဟုတ်တယ်တေးသားရောဆရာအော်တေးကြပါတယ်ဗျာဖုန်းတော့မဆက်ကြည့်နဲ့ဟိုလူကိုယ်တိုင်သွားမိလိုက်ပါလားအဲ့ဒါသွားလိုက်သွားလိုက်ဖုန်းဆက်ကြည့်နိုင်မဆရာမဆက်ပါနဲ့ဟောပါပါဒီမှာတိုင်မမိဘူးဟိုအတုံးပြီပဲဟဲ့မဆက်ပါနဲ့ဟယ်လိုရှင်ဘုံလေးလားကိုကြီးမောင်ဖုန်းမှာအေးအဲ့မှာလေကိုပြည့်စီကြံခဲ့သေးလားဟာအဲ့ဒါကိုပြောတာမဟုတ်ဘူးမလေးကကိုရဲ့ဗန်စာအုပ်တွေစာရွက်စာအုပ်တွေထည့်ထားတယ်ပတ်စံအိတ်ကြံခဲ့သေးလားလို့မေးတာဟာရှိတယ်အေးဟုတ်ပြီဟုတ်ပြီအဲ့ဆိုတင်စာတိတ်ထားလိုက်နော်ဟိုခုခေလာယူခဲ့မယ်တက်လာနော်အေးဆရာရှိရတယ်ထိုင်မှာရှိတယ်ဆရာအားဖို့ပါဆရာဆရာရှိရတယ်အဲ့ဒါဆရာအဲ့ဒါပဲအဲ့ဒါပဲဆရာဒီဟောတယ်နော်ကြားမြင်ပါမရှိရင်တော့မသိကြရင်မပေါ်ဘူးမဟုတ်ပါဘူးမဟုတ်ဘူးမသိကြရင်မဟုတ်ဘူးဆရာရဲရဲများလို့မအောင်မေ့ပါနဲ့ဆရာရဲပူတော့ကလေးကတော့တာပါဆရာအဲ့ဒါဘယ်လောက်လဲ9000ပါအော်9000ပါဆရာရဲရဲရဲဟိုနောက်တစ်ခါပစ္စည်းကြောက်ရင်ခင်ဗျားတို့ရောက်မှာတော့ကြောင်ကြပေးလို့နော်ကားပြောက်ရနေစပြီးတော့ထမိတ်ပြောက်တဲ့တိကျာကြပေးရလို့ပြောနော်ဆက်ပြီးရပါတယ်အော်မင်းဆရာတွတ်ပေးတယ်လို့ပြောတော့ရက်ကွက်ထိုင်နေမကောင်းတင်မောသားတယုံလို့ကြောင်ကြပေးလိုက်မယ်ဟာကောင်းတယ်ကောင်းတယ်ကောင်းတယ်ခင်ဗျားပါဗျာအားကောင်းပါကြီးအားကောင်းပါကြီးကောင်းပါပြီကဲဆရာအခုရတယ်မဆက်ဘူးကျွန်တော်တကွက်ဆိုင်တယ်ဆရာကြီးဘာလို့တကွက်ဆိုင်မှာလဲ။ဩဆရာဆိုင်နေလိမ့်ဆရာကျွန်တော်ချူစီတင်လို့ဆရာလိမ့်သွားတာဟုတ်တယ်မလားဟုတ်တယ်မလား။ဘာမှရှိမင်းဆရာတကွက်ယူလိုက်တော့ပြော့။ပြော့။ဒီနေတော့ဆရာတကွက်ယူကျွန်တော်တကွက်ယူလိုက်။ဟဲ့သမီးရေကတ်စတမာလာလေဟဲ့။ဩကတ်စတမာလာရေဘာဆမ်းလဲတောက်လဲမေးလိုက်။ဩကတ်စတမာငါကတ်စတမာမဟုတ်ဘူးနေကတ်စတမာကြည့်ဦး။ဟဲ့။မင်းဘော။ဟုတ်တယ်မဲနေကဒီဆိုင်ကြီးပိုင်းလာလို့ပါ။ကတ်တာဘာတောက်မလဲဘာဆမ်းလဲပြော့။မမီဆန်ကတော့ဘာမှမတော့တယ်မသိရတာနဲ့မမီဆန်ဒီမိုးရှိမှာဘာလို့ရှောက်ပြောနေတာလဲမလေးဖိုးတဲ့ရဲ့နေရာလဲမလေးဘီယာဆိုင်မှာတော့ငငှညစ်ထားတာခုချိန်ကြီးနားလုံးမဲဘာညစ်လို့လဲမမီဆန်ဘာမို့လဲငငယ်တော့နေငါခေါ်သွားအဲ့ဒါကိုပြောတာဒါပါတီလေမီမိုးတက်လက်ဆောင်ယူလာတာဟလာအဲဘာတီလေကြည့်ရအောင်မမီကလည်းသမီးဟိုဂျင်မွေးရောပါလို့မကမယူနော်မယူမယူနောက်ငါတည်းယူလာနဲ့အိုးသမီးရဲ့ယူလိုက်ပါသမီးဒါမီမိုးတော့ဟလာเออเออဟုတ်ပြီတားမစင်ကူကနေပြီးလက်ဆောင်ပေးလိုက်လို့လေအခုပဲယူလာတာသူ့အတွက်သတိကျမ်းနဲ့တားမပေးလိုက်တာဟုတ်တယ်အမလီကြိုက်တယ်မမ်မီကြိုက်တယ်နော်မမ်မီကြိုက်တယ်ဟုတ်တယ်မာသူ့မောက်ပေးမမ်မီလက်ဆိုင်နေမမ်မီလက်ရပေးတိုင်းမီတွေ့ရမစားနေမမ်မီဟာချက်ပါရောဒီတော့လူကောင်းမဟုတ်ဘူးမမ်မီဆိုင်ရဲ့အာမကားဒီမှာလေလောက်အောင်မမ်မီလာပြီချက်ပါရောဒီမှာအော်အမလီသားလေးမကားဒီမှာချက်ပါလေအမေရိကလားဗဒါအမေရိကဗဒါရေဟုတ်လားဒီဘက်ကစင်ကာပူဗဒါအမေရိကဟာလားရသူ့ရေဘေးလေလမ်းမေးရဒီပြင်ငါသေးရဘေးလေဖေရမင်းမသိပဲရှောင်းပြောနေနော်ဒီမှာမာမီဆန်ဒါလီကျွန်တော်ဟိုတကာသေးကကျွန်တော်မိမုံပေးမယ်ဆိုအမေရိကမှာလာတာသူကညင်းနေတော့ခုမှယူလာတာအော်အဲ့ဒါလမ်းမေးရဖရီသားဟာဒီမဟုတ်ဘူးဟုတ်လားတော့ပဲဟဲ့ကြည့်လိုက်အောင်ဟဲ့ပါကင်းလေဟမ်ပါကင်းမဟုတ်ဘူးအဲ့ဒါဘေးလေမှန်ကန်အဘေးလေဖေရဘာဘေးလဲကွာအမေရိကအမှန်ကန်ကွာမင်းအမေရိကလေဘေးလေဟာဟဲ့အောင်ချက်ဖောင်းမီမုံရှိမှမင်္ဂလာလားမြူနဲ့မီမုံနဲ့ငါနဲ့ကသူငယ်တန်းတွေကနေခင်းလာတာမင်းတို့ရက်ွက်တကလှိဖွွန်ချောင်းနေတာကောင်းမဟုတ်ဘူးငါနဲ့မီမုံနဲ့ငယ်တန်းကနေပြီးတငယ်ချင်းနေကွာမင်းမြင်မြတ်မှတ်ထားရအေးစမ်းပါကွာမင်းငယ်ငယ်ကတငယ်နဲ့စားကိစ္စယူဒီဆိုင်တဲမလားနဲ့ရဒီမှာငါဒီဆိုင်လာရတော့ငါမီမုံအမှန်ကအားပေးတော့နော်မီမုံဆန်ကအမှန်ကအားပေးဖို့ငါတားဟုတ်ပါဘူးမကိစ္စဟာတည်ရနော်တည်ရတော့ကြိုက်တည်ရနော်တည်ရတယ်လိုက်တော့ငါသားဘာကြိုက်တယ်သာတည်ရပြပြပြားလေပြည့်တယ်ငါသားကြိုက်တယ်အပြားရှိတယ်မမီဆန်ယူပေးမယ်အပြားရမယ်ချွေတော့မမီရမယ်ချွေလေးနော်လကအရက်သမားဘိန်းစား
没办法，对吧？没家了，大木也不理，谁也不要在嘛的，啊？没母亲到家里，没表白的了。我跟你说，你母亲嘛，没大表，没我爹，没我爹，你搞哎，不理他嘛，这母的，这不要在嘛。没办法，没有办法，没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 办
ไม่เล่าเลยไม่เล่าเลยไม่เบสมาเล่าไม่ใช่เลยตบไม่ตบไม่ใช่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 
ไม่สูไม่สูลีเนี่ยโอ้สอดท้าแกเด้อุปปากว่าตลอดเลยบาสิโอ้ตะเที่ยวลีจม้าหูยินตะคาเปียวแกดิโลเว้ยลีทีนี้แท้มาတော့จม้าอะยินไม่สั่นနိုင်ดีวุษิโหอตูลีတော့ตะละตะคาไปบ่แม่เนาะอ๋ออะลีกิสสารีมีเปียวละเลยถ้าลีของแลมามีซ้าเลยโหมาตู้เซยတော့ว่าเหรอโซลากะสุยโนต้าจิงดีโลเว้ยลีโหว่าอีคู่ลาละกะอะลีกิสสารีมีโนปูเฮ้บากิสสารีอะไรสิโหมีดีลากิสสาร ว่าก็รู้อยู่จริงเลยว่ามาลงงานเลยซีว่าเลยอีหญ้าอีสิกูว่าเปล่าสิโลเว้ยว่ามางอซ้ําแม่รู้แล้วไม่ใช่ยีซ้ําแม่รู้แล้วไม่ใช่กูเลยเอ้าว่าอย่าซีว่าเลยโหทิ้งๆไหนอ๋อสุบิแล้วโอ้สิไอ้สิไอ้ตองเด็ดทุรองจังเลยเอ้ามาตู้สิงปีโลตีบ่ยะตะทีเอจม้าลีตู้ไม่ใช่แต่หนอกไปมาตู้เนี่ยมา บดุโบมาอาสาไม่ทูลุซุ่มเพ็ดท้าบาเดอูดาบิแม่ลีโหตะเทียะซุดีนลงเลยอะว่าว่าซีโหบ่ล่ะมีหูกูว่าเปล่าล่ะดีอะไตเหลียมีหูกูว่าเปล่าจริงเลยโอติอิงติอิงตองเตตูรองจริงเลยโซล่ะกะโหมัตุเสยะตะมีเลยมิมิมงบ่ล่ะอะว่ามิมิมงมิตรตาชื่อเลยล่ะจามามีโหมัตุเสยะดีบ่ตูแม่ซวยเลยโหว่าเสยละมาชื่อเลยสิโตใจนี้เลย ว่าสิว่าเยอะเลยอ่ะก่อลงเลยมิมิมงมาไปมั้ยอ่ะเสียก็มาเพิ่นพ่นโหพ่นมาอีบองใส่นิ้วเลยมาตู้เสียงเอาไปโอ้มาว่ามิมิมงเนี่ยสิว่าตัวบาลอเฮ้โอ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 ้เลยตะเที่ยวเลยจม้าเงี้ยเสียอาจารย์ไม่ใช่บาเอาล่ะเอาล่ะโอ้โอ้ตะๆๆดาบิแม่เลยอู้ตะมีเลยหนองยีกิสสะสรแล้วกูจม้าตะมีเลโหเมียเสียงชิงอ่ะเอ๊ะมีหรอมีบา ก็ไม่มาโอ้ว่าโลสีลงกี่มาแล้วแหละตาอยู่สมีเอกิสสะสรแล้วสิมีมาสั่นน่ะตาตมีไหลย้อนล่ะเว้ยอ้าวมันตะมีลงเปลี่ยนล่ะพี่อ้าวมาซ้อมกันเนาะเอ้าอ้าวมีบ่เลยก็ล่ะเฮ้ตามมาเฮ้ตะงี้โหมาเดินแบงค์เลยอ๋อสิแล้วมาซ้อมกันตะตัวมาเดินหน้าเลยโหมาซ้อมพี่เหรอเฮ้ตะมีล่ะแท้ เมย์ไอ้เหยี่ยวนี่ไม่รู้ลาไดนะมะล่ะมะเนี่ยอ่ะดิตะมี้ซี้อ่ะเปียมาตะมี้โหยี้เต็ดๆหลุดอ่ะตะมี้เลมอนเนี่ยตีแท้ไหลกันดีล่ะเฮ้ยอ่ะใส่ซูพี่รออเมย์อยู่ได้อจุยโหกุ้งลาเปียนตองน่ะหอกเปียมะล่ะเฮ้ยมงมงตะมี้เนี่ยตะมี้ทีนะลงบ่กูโหตุลาได้จังว่าดิมิงลากิสสาตะมี้เนี่ยมิงลากิสสาหุดดิดิเฮ้ยอเมรัวอะหลอกจิตๆเราผิดตัวจ้ะดิเฮ้ยตูว่ามิตรตาสิโหลเด้ ไม่เอ้ยไอ้โหเตยุกหนาบูอยู่เนาะตะมี้ปะตอหนาอยู่เนาะเฮ้ตูไม่ตาสิดางาโหหมูญีโหไม่ตาสิดาเล็ดแท้จินาอะเลอะมีดาลีตูไม่ย้ายงาตะเพ้ผิดปีงาเลยบ่มีอะแม่ๆๆตะมี้ไอ้หนูမျိုးชาติเตยุกโคอยู่ตะมี้ไม่อยู่หนาอยู่เนาะตะมี้มิตรละไม่อยู่ใจแล้วไม่ใจอยู่แล้วไม่อยู่แล้วไม่ไปซ้าเนาะไม่อยู่หนาอยู่ลงอ่ะเฮ้ดาเว้ยมีบ่ญีแต่มังเงินรอบูเนาะไอ้หนองอยู่อ่ะแม่อยู่ยောက်นี่ตีจิ่งด
ตีจริงนะตีปุ่นนี่แหละปุ่นဆိုလို့ရှင်လဲတတ်တူရွယ်လူလူငယ်တွေအများကြီးရှိတာပဲဟောခုပဲဒီဟိုပဲရက်ကွက်ကချက်ဖောက်ဆိုလို့သူလဲတထေးသားပဲလေမိမိုးကိုကြိုက်လိုက်တာတပိုင်းကိုသေးနေရပဲဟောနောက်တစ်ယောက်ရှိသေးရဲ့ရက်ကွက်တဲ့ကအုတ်သေးကြောက်ရောင်းနေဖိုးသေးဖိုးသေးဆိုလို့ရှင်လဲတထေးသားပဲလေမိမိုးကိုကြိုက်တာတော်တော်လောက်နေရပဲအဲ့ဒါလဲအနီလဲသိရသားနေအနီရဲ့ဟဲ့အဲ့ဒီတထေးသားဆိုတာကြီးကလေ
tuh mi bau mi kopi sani deh, ha he. Tapi dah yulu sih, belok belok tapi pih mana? Tapi aku yuma dale, ngah tapi ya, cina mah, tapi kalau pih mana? Hei, aku si cak pansu lah, si cak pansu lah. Oh, ni so cak pan mah? Ini dia uji hari, gua lomnya kain lo, siapa yang lom ni lah? Oh, aku suruh je, ngaruh ya gua terima ni, abang lagi pun habi, amuli. Ami, abang saya pengen apa ni? Tapi ya, tapi dia pilih tu uji, tapi ya nak kah malah? Ami, lom apa dah nak? Lom apa macam mana? Dia pilih uji macam apa? Tapi dia lom dong macam ni lah, dia buat macam mana? Hey, Mimo, ni ada dia Mimo kena ni dah ni, ni siapa pun macam sami, kau tak pun apa ni lah? 你别没事个嘞呀，没嘛下面嘞，哎呀，要命！你我追不过来了，你跳红嘞，我有劲才打啵，躲避躲避，我没表了，你啊，你别信啊，咋嘞？对着呢，对着呢，还没要到最高那步段，我有劲是嘛，要到了没呢？就把这宝马，我给老贵宝，你干那个呀？你一样我干那个。 เนาะอย่าพูดเรื่องมาดีแล้วแต่ตู้เย็นเราเกาหลีวันวันเลยเนี่ยจ้าเลยที่เป็นงานที่พูดเยอะเนี่ยเป็นช่วงเนี่ยอันนี้ต้องแก้เนี่ยนี่มาต้องอยู่เนี่ยนะลูกบ้านแกบ้างที่ได้ไม่รู้เราเมียนี่เป็นเรื่องไม่ใช่เลยอาชีพมาเนี่ยเป็นไม่เป็นมาเมียเลยลูกบ้านเชื่อไหมยังได้รับจริงมาเมียเลยพ่อบ้านผู้เนี่ยเราเลยอยากกอดเธอมาอย่าหน้าแม่จริงเนี่ยเป็นเสียเปรียบสิเสียอีอุติว่าอยากขาดป้าอุติว่าอยากขาดเฮ้ยนั่นไม่ใช่เราเจ้าเ
ตุ้ยเนี่ยยันซวยน่ะนี่ตุ้ยเนี่ยเราไปไล่กันเนี่ยอัญญ์นี่เปี่ยวอัญญ์นี่เลยชินว่ะฮล่ะหอดดีตัวเหรอตะเกยเปียวล่ะเอ้าอะซุงาไอ้เบี้ยซาซุต้อมี้จินเลยไล่หมดไปแล้วไล่กูไปแล้วจ่าแล้วกูไม่ต้อมอ๋อเอ้ยต้อมเลยกูไม่ต้อมอ๋อเอ้ยต้อมเลยนั่นล่ะจ้ะนั่นนี่ใส่ล่ะล่ะลิอ๋ออีกก็นี่ตัวเอ๊ะมึงเนี่ยไปต้อมหมดเลยอ๋อมาหามายีจี้กิสาดิชินโหพ่อมึงไม่ต้อมหนูนี่งานี่ใส่นี่ไ
ไม่ใช่เลยเนี่ยดีไซน์นี่ไปลาลูกป่ะเอ้ยมาเนี่ยงั้นมางามาเนี่ยอะไรจ้ามาเนี่ยน่าไล่ไล่งั้นแกจะมาเนี่ยอยู่ในมันก็ค่าได้เปี่ยวจ่าว่าเลยเนาะไม่รู้เลยอ่ะโอ้โหงั้นเนี่ยพอมามีตาชื่อเนี่ยสิว่านี่อ่าเนี่ยงานเนี่ยดีๆแต่ผู้จ่า ส่งมาส่งผู้จ่ามามันก็ซาดาลิสิเช่นเดียวกันเอ้าเนาะมามีบ้างเราตัวอะไรเนาะเอ้ยไอ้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 
ดีแล้วอากูตัวเลิกเลยงั้นมาปะสั่นไปไปเลยไปละนี่แกไปมั้ยคงอ่ะงาตั้วตอกมั้ยตอกกับหัวงาอ่ะเอาหน่อยสิเอาหน่อยอ๋ออกงงมาไปไล่ไปแล้วฮะนี่อ่ะเย็นมันเนาะเนเน่ซื้อจริงเฮาเดี๋ยวกว่านี้สิเอาแค่ไปมั้ยก็แค่ไปไม่ใช่อย่าไม่ไปเนาะเดี๋ยว ตอนนี้เนี่ยพ่นเนี่ยกองนี้มาตัวเนาะตอกได้เลยเลยป่ะเสี่ยแค่ไม่มีพ่นตรีอ่ะมันเลิกแล้วตอกได้ป่ะเสี่ยไปกันซะเสี่ยอ๋อเสี่ยนี่โดนช้างนี่ว่ะเสี่ยเอ้ยตอกได้ๆๆเฮ้ยดาเลยยูนิคดีแท็กนี่ยูนิคป้าสาไม่ชี้แน่หรอกเนาะป้าสาไม่ชี้แน่หรอกกูรอมาอยู่ได้ตอกพี่สามปุ๊บมาป้าสาเราย่าไม่มาตีดาไหนดิอ๋อตอไว้เสี่ยเดี๋ยวเราก็อยู่ได้ตอกรู้เสี่ยเฮ้ยอ้าวเลยไล่แกย่าเลยอ๋อเราไล
ခင်ဗျားဈေးပြတ်တယ်တို့လည်းဈေးတွေပါနေပြီနော်မရှိတော့ဘူးခဏနေဦးနောက်ပြီးမှသမင်းကြိုင်ခဲ့ရှိတယ်နှစ်ယောက်စားလောက်လာမလောက်တော့ကြည့်လိုက်ဦးခဏစားဟာအိုးဆရာမသွားနဲ့လေဟိုကမြို့ထဲမှာဆိုင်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 နေအများကြီးဆိုင်ဆိုလို့900တန်းတော့ဝင်နေတော့နော်900ဘတ်ဂျက်အခြေအနေတည်တယ်900ကျဆိုင်နေရှိတယ်ဝင်နေဝင်နေမဆိုင်မဝင်နေခဏစားဆရာဟာဆရာကြီးဆရာကြီးဥဒေဝါရခါရှိပါလားရှင်မရှိဘူးဗျာအာရှိတယ်ရှိတယ်ရှိတာပါဟုတ်ရှိတာရဲရဲစက်စက်ကိုရှိတာဟာကြောက်ပါဗျာကြောက်ပါခမင်းမိုးလေးကြောက်ပါအဲကြောက်ပါကြောက်ပါဒီမှာထားပါဒီမှာထားပါရ
င်းကဗျာရေးတဲ့ကိုတောက်တူတောက်တူမဟုတ်လीတောက်တယ်ပါတောက်တယ်ပါကျွန်တော်နဲ့ပဲတောက်တယ်ပါဟုတ်ရှင်နဲ့ဒီဆရာကြီးညဘာတော့အာဒီလိုပါဟိုကျွန်တော်ကဆရာကြီးဒေဝရက်ခရဲ့တာတပည့်တယောက်ပါဟိုခဏလေးစောင့်နော်ကျွန်တော်ဆရာကြီးကိုသွားခေါ်ပြီမယ်နော်ခဏเสียๆๆไอ้ชิมัสไอ้ชิมัสเสียไข่นี่เสียวัตถุเนี่ยก็มาเลยมิมิหมองมิมิหมองยောက်นี่แหละจ้ะมาแล้วนะอ๋อเมนกลิสโซ่เบลินล่ะมีด่าวะเสียอ๋อเบลินเสียไม่ชื่อบอกเลยโหอ๋อจนเราก็ชื่อเลยโหบอกเลยพี่มาเลยดีมานี่เสียดีโหอ๋อบ่ดิไม่ใช่บ่ฮอดแล้วบ่อ๋อฮอดแล้วมาเสียเอ๊ะเดี๋ยวมาทีมงานอยู่ดิเอาหน้ากูพรีเซนต์ไปดิพรีเซนต์ไปดิเราก็ใส่มาซวยมาใส่มาซวยมาใส่มาซวยมาบ่มาแล้วบ่ซะอ๋ออันที่บ่ซะเนี่ยซวยมาโหเสียครับครับเสียเสียเสียดีมาเสียเว้ยเสียโอ้ยดิเบ้มาเลยเนี่ยดีว่ะนี่นี่ๆๆပြောတော့ဟိုဆရာဒေဝရက်ခတ်ဆိုတာဟိုအသက်ကြီးကြီးဖိုးကြီးဆိုဒီမုံလက်ကောက်နဲ့ကွင်းဆွတ်ခံလို့ငါမြင်မှုပါတယ်ဟိုငါသိပါတယ်ပါလေဟိုဒီလိုပါဒီလိုပါဟိုဗေဒလက္ခဏာဆရာဦးဒေဝကလေသာသနာပြုဖို့အတွက်ကန္နာယခီးသွားတယ်ကန္နာယခီးလို့သွားမှာဟုတ်ကဲ့သွားတာအညာတွေကလေပုဗေကန္နာယခီးပေါ့ဗျာအဲ့ဒါနဲ့ဆရာကြီးကသူတက်မြောက်တဲ့ပညာအလုံးစုံကိုသူ့ရဲ့သားသမီးရင်းချစ်တဲ့ဆရာဒီကိုဆရာဒီကိုဟုတ်ပါတယ်ဆရာဒီကိုဆရာဒီကိုပါအဲ့ဆရာဒီကိုသူ့ရဲ့တက်မြောက်တဲ့ပညာတွေအကုန်လုံးအလုံးစုံကိုအဲ့တော့ဖားလဲသင်ပေးထားပါခင်ဗျာအဲ့တော့ဖားမှမကြောက်ဘူးဟောတန်တန်ပေါ့တော့ဘယ်လိုလဲညာဟုတ်အဲ့ဒီအဲ့ကြောင့်လေယုံကြည်စိတ်ချစွာနဲ့ညီမတို့မေးနိုင်ပါတယ်ခင်ဗျာဟုတ်ပေးပါသူ့ရဲ့အကြမ်းမြင်ရပုံပုံကြီးနော်ပေးပါဘူးမိုင်ဟိုရောက်လာမှတော့လည်းမထူးတော့မေးရတော့မှာပေါ့ကဲမီမမေးရမလားမမေးရမလားလေဟုတ်သားပဲဟောဤဟိုဟိုဒီလိုပါဆရာကျမလေးခုတော်တော်လေးဟိုကန့်နေအရန်ညံ့နေလို့အဲ့ဒါဟိုဇာတာလေးနဲ့ပါစစ်ပေးပါအောင်ဟုတ်ကဲ့ဟိုနာမည်လေးကမိမိမုံနော်ဟဲ့ဆရာကျမနာမည်ကိုသိနေဟိုတနေ့ကခိုးနားထောင်ဟိုခိုးနားထောင်လို့ပြောဟိုအကြမ်းမြင်ပြနေတယ်အဲ့ဒါပြောတော့စိတ်ကိုစိတ်နဲ့ပဲခေါ်တာဟုတ်ကဲ့မေးလာပေးပါ Permission မိမိမုံဆိုတော့မိမိမုံဆိုခြင်းကြောင့်တာတာပရိသတ်မိနော်အဟုတ်ပါနဲ့ဟုတ်ပါလေနာမည်လေးကနည်းနည်းစီးပါဟုတ်လားဘာစီးရလဲဆရာ46ဘတ်စကားရောက်လေဆရာတာပရိသတ်ရောက်ပါဟုတ်လေအော်ကိုစာပရိသတ်ပေါ့ဘူးလေစိတ်ကားကြီးရောက်နေလို့ဟိုစီးရဆိုတာကလေဟိုနာမည်ကလူထက်ပိုပြီးစီးနေတယ်ဟုတ်ပါဆရာအဲ့ဒါကြောင့်အာမိမိမုံမိမိမုံမမှန်ပြောမမမီမမှန်ပြောဆရာမိုးမိုးခန်းလို့တော့တော်တယ်ဟိုလေမမှန်ပြောမမဟုတ်လို့ရပါလေအဲ့ဒါကြောင့်အဲမမှန်ပြောဆိုခြင်းကြောင့်မမင်းဖြူလို့ပြောအော်မမင်းဖြူလို့ဟုတ်ကဲ့ပါပြောလိုက်မယ်ဆရာပြောမယ်နော်ပြောမြင့်မယ်ဆိုရင်ပြောမယ်ဆရာဟုတ်ပြီဟုတ်ပြီခုနေပြောပါအော်2013ခုနှစ်ဒီနေ့မှမွေးတာလားဒီနေ့မှပြောနေတာဟဲ့ပုတ်လေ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 ဟိုခမရဲ့မွေးတဲ့တက်ကြီးကိုမေးနေတာကျမဟိုဒီနေ့ဒိတ်ကိုမေးတယ်ထင်လို့ဟောကျမမွေးတဲ့တက်ကြီးဟုတ်ကဲ့ပါဟော1985ခုနှစ်7လပိုင်းရှိရနေပါဆရာဟာ1985ခု7လပိုင်းရှိရနေပါရှိရနေဟောရှိရ7လ87မြောက်ခင်ကောင်းတဲ့အလုံးမှာမွေးတာအเจ้าလေဒါကြောင့်မို့လို့ဆိုတော့နည်းနည်းမတိမတိဖြစ်နေတယ်ဟုတ်တယ်နော်87မှာရေးကင်းဖြစ်တယ်ဆိုတော့ရေးကင်းမဖြစ်ခင်3နှစ်အလုံးမှာမွေးတယ်85ခုနှစ်ชื่อชื่อล่ะสุดแล้วถ้าเนเน่มาตีใหญ่เนี่ยตบเตียเลยตะหยอกเนาะตะโดนเลยเออซะปิ้วนี่ล่ะไอ้ทีเนาะได้อยู่ตะราจาเลยเนี่ยตะราจากูเลยตะราจาเฉยๆตัวเนเน่เออเนเน่ทีแกเนเน่เจ้าอย่าชี้นะชื่อชื่อล่ะมามวยมีดาโอเคเออโหอาจารย์นี่ไปดิสิเนาะโหไส้กูไส้เนี่ยไปห่อล่ะจีซาดาชินน่ะกันซาดาจูซี้พี่รออืมสนีโลปู้นี่แหละเปียยาหู้ได้วินนี่แหละสนีจูซี้นี่ล่ะเด้ยาหู้ได้วินนี่ล่ะအဲ့လားမကောင်းတာရောင်းရဲဝင်လို့ဆိုတော့အဲ့ကံနေရင်ဟာဟုတ်လားကုံလာတော့ကုံပြီးရင်းလန်းသွားရေပြီးတော့အကန့်တင်ရတဲ့အနေနဲ့ရှိနေတယ်ဟဲ့ပြီးတော့လည်းပြန်ပြနေတယ်လေဟုတ်ကဲ့ဆရာမဆက်ဟောလိုက်တော့ဟုတ်ကဲ့အာဆရာလေးဆရာဟောပါမလေးဆရာရဲ့ဟောကျမတို့ငယ်ချင်းမသိပါဘူးလို့ရှင်းပြနေရပါဆရာရှင်းပါနဲ့ဆရာရှင်းပါနဲ့ဆရာရဲ့ဆက်ဟောပါရှင်းမရှိတော့ဟုတ်တာပဲဆရာလေးဟောပါဆရာဟောပါမလေးဆရာရဲ့ကဲလက်ပေချူပြီးတူပြီးတော့တုတ်ပြီးမဲနေတာဟောဘာလို့ဆောက်ကြောက်ရလဲကျွန်တော်ကြောက်ရပါလေကျွန်တော်ကြောက်ပါလေမိမိမို့တက်ကလေးတက်ကလေးပြပါတက်ဆက်ဟောဆက်ဆက်နေပေါ့ဗျာလေမင်းဆက်ကမီးပြက်ဆက်ကမီးပြက်နေဩစိတ်ကိုစိတ်နဲ့ဟောတယ်လက်ကိုလက်နဲ့ဟောတယ်အတွေ့ကိုအထိနဲ့ဟောတယ်ဟုတ်ပါဆရာဟုတ်ပါဟာအင်းတော်ကြီးလည်းညုံတေကောင်းပါလားဟေးဟလာဟိုအင်းတော်ကြီးဆိုလို့
เฮ้ยมาเฮ้ยมาท่องนี่ละมะพองเฮ้ยบ้าท่าไปเสียสมัยมาท่องนี่เอ้ยมะพูดิโดดเล็บบนมาดีมาไอ้น้องเอ้ยดันเจ้ามาท่องนี่อะเพ็ดหม่องเยมะพองเฮ้ยมาดูดาอ้าวตัวฮะจีเว้ยอะเพ็ดหม่องเอ้ยมะพองมูเฮ้ยโหมึงกิษาดิคุณน่ะกูเดียวเปียวๆเอ้ยตรงทํามาเปียวๆแล้วกูก้าวมาเลยเปียวๆก้าวเลยดีจังเนาะนี่ปู่เวรเนี่ยตําเนี่ยดิหุบบ่าดิโอเคปู่มาสวยอ่ะโอเคจม้าโหลิอะคู่เฉยมาโหลิเล็บแท้ชินเนี่ยดู
ောက်ဆိုကျမပြောမယ်နော်ဟုတ်ကဲ့ပြောပါဟိုလောလောဆယ်လေးဟိုအပေါင်းဆိုင်ဖွင့်စားတဲ့တယုံကြီးဟိုဆော်ရှောက်ဖန်ဆိုတဲ့တယုံကြီးอ่ะကျမအမေကိုလာတောင်းနေတယ်ဆရာကြီးဩအမေကိုလာတောင်းတာပဲထည့်ပေးလိုက်ဩကျမအမေဟုတ်မဟုတ်ဘူးလေဆရာကျမအမေစီကိုကျမကိုလာတောင်းတာလေအဲ့ဒီလူကြီးကလေကျမဖေကတော့အတက်ကြီးနေတယ်ဆရာကြီးဆိုရှောက်ဖန်ဆိုတဲ့တယုံကြီးလာတောင်းတာဟုတ်တယ်ဩဆိုရှောက်ဖန်တော်ပြပါဦးဆရာဆိုရှောက်ဖန်ဆိုတော့အင်္ဂါအင်္ဂါဗုဒ္ဓဟုအင်္ဂါဗုဒ္ဓဟုဖေမာဒုံစုကြီးဒုံစုကြီးသူနဲ့ရရင်ရတယ်ညမှာပဲကွဲလေဘာကွဲမှာလဲဆရာအဲ့တော့ကွဲပါအဲ့တော့ကွဲပါအသက်တော်ကြီးနေပြီတော်ပြီတော်ပြီတခုလက်တော့ဖြစ်မခံနိုင်ဘူးဆရာရဲ့ဟိုလုံးဝမဖြစ်နိုင်ဘူးအဲ့တော့အဲ့တယောက်နဲ့လေပူးစာမစောအောင်ဆရာနည်းနည်းဟိုရေချာလေးပါအားလုပေးရမှာပေါ့လုပေးရမှာပေါ့အကြမ်းမြင်ပါရမီရှင်စိတ်ကိုစိတ်နဲ့ပေါ့လေဟုတ်ကဲ့ဆရာဟဲ့ခုမှရင်ပတ်တဲ့အလုံးကြီးကြောက်တော့တယ်မကြလေဦးကြံနေတယ်ချက်ဖောင်းအေးဘယ်လိုလဲဟုတ်ကဲ့ဟုတ်တယ်ဆရာအဲ့ချက်ဖောင်းလေတမောက်တော်တော်ကိုစိုးပါတယ်ကျွန်မအတင်းကိုပဲအဲ့လိုက်ကပ်ပြီးတော့တမောက်ပြီးတော့တင်းလာမှလုံးတယ်အဲ့တယောက်နဲ့ရောနည်းနည်းဘလို့နေလဲချက်ဖောင်းချက်ဖောင်းဆိုဘာလုပ်လဲချက်ဖောင်းဆိုဘာလုပ်လဲဆရာသိတယ်ဆရာမြင်တယ်လေချက်ဖောင်းချက်ဖောင်းอ๋อเสียบ่จนมีนะจนมีนะมามีนะเลยเสียตะเป้ใส่มาฮะปุ๊บเลยโอ้มันอายุเนี่ยมาอายุเนี่ยมาอายุเนี่ยมามีนะอาจารย์ปอกเนี่ยนี่ละตั่วละปอกเสียตั่วๆตั่วๆใส่ใส่เนี่ยพอတော့ใส่แค่ว่ามีนี่นะมีนะปอกเสียချက်ဖောင်းချက်ဖောင်းဆိုတော့ချောင်းဖက်အာချောင်းဖက်တယ်ဆိုတော့အကျဉ်းစားရတာမဟုတ်ဘူးဒီလိုကောင်မျိုးကအမိကျက်မိစားခေါင်းကျက်ခေါင်းစားကောင်မျိုးအကျဉ်းစားကတော့မဟုတ်ဘူးအနုနဲ့နဲ့ရွှေခွက်နဲ့တဲ့ကောင်မျိုးအော်ကျွန်မလည်းကူးစားမပန်းနိုင်ပါဘူးအော်မဖြစ်နိုင်မဖြစ်နိုင်မဖြစ်နိုင်ဘူးဟုတ်ကဲ့ဆရာကြီးတော်ပါသေးတော်ပါသေးမတော်နဲ့ဦးမတော်နဲ့ဦးပူသေးဟုတ်တယ်ဆရာအဲ့ဒီဖိုးသိမ်းဆိုတဲ့ကောင်ကျမနဲ့ငေးတငေးချင်းပါဆရာအေးငေးငေးကကျမနဲ့အိုးဘုတ်ဂျိုးကျမအိုးဘုတ်သူကဂျိုးနဲ့ကစားခဲ့တဲ့ကောင်ဩယောက်ျားလေးဆိုဂျိုးရုပ်ဖြစ်မှာဗောငေးငေးကကစားခဲ့တာအကြီးတော်တယ်ကျမသူ့မှာတငေးချင်းလို့ပဲသဘောထားတာလေအဲ့ဒါကိုအမလီကျမကိုအတင်းပဲလိုက်ကြိုက်နေတာဆရာရဲ့အခုလည်းအိမ်ကိုလာတောင်းဝယ်ပဲတကယ်လို့လားတို့ပြီးပါအောင်အဲ့ဖိုးသိမ်းကြောင်ဖိုးသိမ်းဖိုးသိမ်းပါဆရာဖိုးသိမ်းဖိုးသိမ်းဆိုတော့ဖဲတူဖဲတူဆိုတော့ဒီကောင်ဖောက်တူတွေဂျိုးပေးနေဖောက်တူကျွန်တော်များနေတယ်ဟာဖဲဖိုးဟာဖင်ဟာဖောက်တွေတော်များနေတယ်ဖဲဖဲဟုတ်ကဲ့ဖိုးဖိုးချရအားလုံးပါဘယ်လိုမကောင်းဘူးဟာမကောင်းတာလိုက်တာဒီယောဂဟောင်းကြီးမောင်းတော့မောင်းမလို့တော့ဖင်ဖင်ဖင်ဟာဟိုဒီကောင်လမ်းကြောင်းလဲတော့လမ်းကြောင်းလဲတော့ဟဲ့နောက်ပြန်လှည့်မယ်သဘောမှရှိတယ်ဟုတ်ဒီလိုကောင်မျိုးဖောက်တွေတွေအကျိုးပေးနေတယ်ဒီလိုကောင်နဲ့ဖူးစာဖင်ဖို့ဖြစ်လေအမလေးသိပါပြီဆရာရဲ့အဲ့ဒါဆိုလို့ရှိရင်ဘယ်လိုလုပ်ရမလဲရေတရပြပါအောင်ဆရာဖူးစာမဖက်အောင်ဖះမှာဖျောင်းနေခွာမယ်ဖះဆရာဖျောင်းနေခွာမှာမဟုတ်လားဆရာဟုတ်လေဟိုဖူးစာဘက်ကနေပြီးဖယ်ခွာတော့ဟုတ်တယ်ဖះမှာဖျောင်းနေဖယ်ရမယ်ခွာမယ်ခွာမယ်ဖယ်ခွာဖို့အတွက်ဖယ်ခွာဖို့အတွက်ဆရာမလေးခွာမယ်မလေးဒီနေ့ကဆိုင်ဖះမှာလေးဖျောင်းနေလိုက်ခွာလိုက်ခွာလိုက်ခွာမလေးလောက်ပါမယ်လောက်ပါမယ်ဆရာဆရာရေတရားဆမ်းမယ်နော်အဲဆမ်းမှာပေါ့ဆမ်းမှာပေါ့ဆရာဟင်အဲ့ဆိုရင်ကျမတငယ်ချင်းရဲ့ဖူးစာဘက်ကလေးဘယ်လိုလူမျိုးဖြစ်မလဲဆရာကျွန်တော်ရှင်ကျွန်တော်မြင်တာကျွန်တော်ဟောရမယ်ဆိုရင်အဲဘူးစာဖက်ကအထက်ပုဂ္ဂိုလ်ဖြစ်နေတယ်အထက်ပုဂ္ဂိုလ်အထက်ပုဂ္ဂိုလ်ဟုတ်တယ်အဲအထက်ပုဂ္ဂိုလ်ဆိုရင်ဘိုးဘွားကပြင်မလားဘူးဝါလုံးလေးဝါလုံးလေးပါလေဟိုရဲကြီးကတော့ကတော့ဘိုးဘွားမရှိတော့ဘူးလေတေးပြီလေဒုက္ခပဲအဲအထက်ပုဂ္ဂိုလ်ဆိုတာလေဟဲ့အထက်ကလူကြီးတယ်သားသမီးတယ်ငါညားမှာတင်နေဟောပြီဟောပြီအဲမဟုတ်ဘူးအထက်ပုဂ္ဂိုလ်ဆိုတာလေဟိုအထက်အရာကပုဂ္ဂိုလ်အောက်ကအညာသားမဟုတ်ဘူးဟောပြီဟောပြီအလဲအညာသားမဟုတ်ဘူးဟောပြီဟောပြီမိသားတို့ဘာလို့မဟုတ်ဘူးအထက်ပုဂ္ဂိုလ်သားတော်သားတော်ဆရာရပါတယ်ဆရာမိသားတို့သားတော်အထက်ပုဂ္ဂိုလ်တောင်ပေါ်သားနဲ့ညားရောကောင်းကောင်းပါလားဟာဟာဟုတ်ရှင်ဟုတ်ရှင်နော်အကောင်းတကအကောင်းမွန်ရွှေမစောလေစားကြတာပြောတာနောက်တစ်ခါလိုက်ဝဲကဘောဆရာရဲ့အရင်ကောင်းတယ်လို့ပြောတာတကယ်နောက်တစ်ခါလိုက်ဝဲကမဆရာအဲ့ဒါဆိုလေဟိုဆရာရဲ့ရေရရေရရေပေးမယ်ပေးမယ်နော်ဒီတယောက်နဲ့ညားဖို့ဟိုအရေကဟိုဖယ်ဖို့အတွက်ကဟိုညားဖို့ညားဖို့အတွက်အဲအများဆုံးနီးစားဖို့အတွက်ရေရရေပေးမယ်နော်ကြားပြီးနီးစားပင်ကိုဖျားထုတ်လူပါဆရာဒီမြက်သီးသီးလို့ဘလို့ဖေဖေဖေအထုအမမမသွားလို့မြက်ဆိုတော့အောက်မှာပောက်တာလေနော်ညက်နေပျောက်သွားအောင်
พยาวมีสารดูว่าอ๋อมีสารดูว่าไหมแต่ก็ต้องเยียวยาเนี่ยมีอะไรต้องดีสักหนึ่งลูกเวสยาลูกเสียเออคู่มาเป็นที่มาเยี่ยมมาพ่อว่าอะไรที่เขาอาชีพตัวเลยเสียลูกเวสยาเนี่ยมาเลยอาชีพตัวอีสิลูกเสียเลยอาชีพตัวเลยเนี่ยบุตรก็เลยชิมเองกันบ้างโอเคชิมมาบ่โอเคโอเคเสียเลยอาชีพมาโอเคโอเคโอเคพวกเราจะมาเลยเสียจะอาชีพมาหน้าตาไหมพ่อพ่อหนึ่งจะตาเดียวจะตาไม่เสียคุยมาเลยเดียวจะตาอ๋อดีแล้วว่ะโอ้ผู้ชายชินเนี่ยไม่สมมุติเยเดียตะตองผู้ชายชินเนี่ยไม่สมมุติเยเดียตะตอง2ตองอ่ะเนาะอ๋อผู้ชายชินเนี่ยแท้ๆปุ๊บปุ๊บเนี่ยย้าบ่ว่ะตะตาผู้คนไปเนี่ยเพียงความว่ะตะตองเยเดียเยเดียแค่ผู้สูง2ตองมาก็กองนี้พี่ได้ไปทําไปไหนนะป่าดิเสียที่จะมาเดี๋ยวๆเว้ยอ่ะ assistant ดูให้เต็มแน่ภาษาอังกฤษเสร็จแล้วอดีตตรงนี้มาไกลถ้าเราขึ้นไปอ่ะเข้ามาครับเนี่ยเข้ามาครับเข้ามาครับโอ้ยอ่ะมีมึงล่ะพี่มีมึงมีมึงเฮ้ยนี่ส่งนี่นะเอาเสียไอ้โอ้ส่งเนี่ยเบ็ดเดียวมาเลยเนี่ยใจเว้ยง่าจ๋าดาลิลิบ๊ายบายนี่น่ะงาพูดๆพูดๆอ่ะบ๊ายบายงั้นนั่งกูแล้วมาเอซิชิ้นเปียมาเนาะเนเน่ชี้ลูกอู้คู่อ่ะลิอมีอมีซูมาซูลูกถ้าล่ะรอจ๋านี่ตัวละตัวบ่เนี่ยว่ะมีบ่นี่ๆๆๆบ๊ายบายบ๊ายบายเลยง่ายๆจ๋าฮะพี่ก็ไปอ่ะบ่าล่ะมีมึงน้องเรางาไล่ล่ะฮะมีมงโนเบรนเสียไอ้นตัดตัวเลยอ่ะไอ้ไอ้นามางา6มีนาทองเอ๊ะดังโซนี่จ้าพี่ไปบ่กูจ้าพี่ไปอ่ะฮะดังโซดีกองงาอยู่ษาดากุนี่จ้าไว้บ่ฮะเฮ้กูตู่เปล่าเลยจ้ะนี่เนี่ยอมงเลยตาญาลูกศิษย์เนี่ยบ้วยปะจับพี่พุ่ดแต่เกยไส้มาแหละฮะนี่เนี่ยงงว่ะพี่ญาฮะบ้าหรอเปล่าเลยมาตะต้องหลบไปไล่ตาดิไอ้กูนี่ตางาตะตะมาตึกกะจาหมอดีกองดีกองบาเปียวดีกองขอดีละฮะฮอดิฮอดิตู้ละฮอดิไม่รู้ไม่รู้เดี๋ยวพ่อก็ช่างเปียวมีมงเนี่ยตูเนี่ยกะยาลุชิเนี่ยคุ้ยผิวลောက်ไก่ตะลุกูว่าเป็ดมาดิตูเนี่ยมาคุ้ยผิวไก่ได้ลောက်กูว่าเป็ดมากอเฮ้ยมาเลยจับเอามาเลยမင်းသားလေးအနူလက်နဲ့ရွှေခွိုင်းနိုင်ပြီးရှင်းပြဲပြီးသင်မကောင်တောင်းသားဖြစ်မကောင်ခတ်ဟာမင်းမင်းတော်သားမှာမဟုတ်ဘူးလားမင်းတော်ငါပြောတဲ့အရှိဒီမှာငါ့ကိုတိတ်ခါချတဲ့ကောင်အနူလက်နဲ့ရွှေခွိုင်းနိုင်မဲ့ကောင်ပြောတယ်ပြီးရင်ဆရာအဲ့ကောင်ပါကောင်အဲ့ကောင်ပမာနေတယ်ငါ့ကိုဟောအဲ့ပြောကဒီလမ်းထဲမှာနေရလေဟာပြင်းတော့အိမ်လေးနဲ့ပြင်းတော့စိမ့်လာအဲ့ဟုတ်တယ်ဟုတ်တယ်ทุเรศเนี่ยขะเหมียวหลูမျိုးยုံจีนี้ทุบไปไล่ตาฮะเสี่ยนักงานจอกระเบียเสี่ยตอดเด็ดเลยเปีย35และ36แล้วมาตีไอ้หลูก็ไม่ชื่อเมจิล่ะพี่อ๋อไม่ตีไอ้หลูไม่ชื่อเมจิไล่หลูเปียทีนี้เนาะจนเราป้อช่างมาใส่มาจีโลไม่อยากเนาะจนเราแชร์จ้วยมาอย่ามาช่วยเลยช่วยเลยแชร์จ้วยมาแชร์จ้วยมาอ๋อฮะแล้วก็กวยพี่อ๋อเฮ้ยอะบงจ้วยตัวพี่ฮะไม่ดูเลยไม่ดูเลยไปอ่ะดิไอ้เอาลีซ่าเนี่ยปริเสธนี่มาโอ้ยไล่วะลีซ่าปริเสธฮะบงอู้เว้ยมาเสี่ยไม่จีเลยไล่วะนี่มาว่าไม่รู้นี่เลยฮะแหมมิโมมิโมแค่ยีดิตกมาบาเพ็ดโอ้ยักกว่าแต่ตะเรนจ้าพี่ไว้ล่ะบาตะเรนหนูมาดิอะบ้านด้วยนี่โหวัตถุดิพันธ์อะเปียนเต็มถั่วพี่บาตะเรนหนูอ๋อมารู้โอเปียนตั่วไปเลยเลยกูดีวอเลยอะย้ายคันโหลเด้เฮ้ยห่าล่ะเอ๊ะห่าล่ะลงนี่เนี่ยนี่ตะจบาตั่วไปนี่เนี่ยมิโมจ่ายแต่อากาศหนู6เล่หลุดตาไปนี่เลยอืมนี่มันปิดไหนมาโอเคอ๋อปิดไหนล่ะไม่ปิดไหนล่ะตาถ้าหาลุมูเอยามารู้ตั้วไม่ได้เนี่ยฮะอ๋อสีมกาวไล่เนี่ยเสียอ่ะเสียกูรู้ไม่อ่ะจนเจ้าจนเจ้าเสียยิกแกอ่ะจนเจ้าเค้าแยกแยกให้จ้ะตะตองไม่มียิกแกเนี่ยอ๋อไม่มาอู้จนเจ้าสุดาดิเสียมาเสียไอ้มันเอซีเนี่ยสายยิกนี่กูรู้ปิดมาหมดจนเอาอภิญทับพวกขอซะเสียกูรู้ยิกแกอ่ะบาเนาะจนเจ้ามาจนเจ้ามาโหเสียอ่ะกูตัดตาล่ะเอ๋อกูน่ะยิกแกเนี่ยกูเป็นตัดตาล่ะเสียอ๋อมันไม่งงโหใช่ๆๆๆကောင်းပါလေပက်တီးနေပါလားဆရာရေကျမလေးရက်ွက်တယ်မှာဟိုဆရာရိုက်ခံရတယ်ဆိုပြီးတနေ့ကြာကြာညထွက်လာခဲ့တာပဲဆရာဘယ်လိုဖြစ်ရတာလဲဩဖြစ်တာဒီလိုပါမမေ့မေ့မုံရေဒီမှာကျွန်တော်ဆရာတို့စိတ်ကောင်းစေတနာကောင်းရှိတဲ့ပုပ်ကိုတူပုပ်ကိုမျက်ကြီးကိုမှလေယောက်ျားမဆန်မိန်းမညံနဲ့ချောင်းရိုက်ပြီးတော့ထွက်ပြေးရတယ်လို့ဗျာအဲ့ဒီကောင်ဘယ်သူကမသိလို့သိလို့တော့ကျွန်တော်ကဟမ်ဘာလို့မှလဲတိုက်တောင်းမှမှာပေါ့ဘာဖြစ်လို့တိုက်တောင်းမှမှာလဲနောက်တစ်ခါရိုက်ချောင်းမြိတ်ပါနဲ့လို့ပြောလို့နောက်တစ်ခါရိုက်ခံအောင်ပဲဩကျွန်မသိပြီကျွန်မသိပြီအဲ့လိုမျိုးလေမိန်းမညံနဲ့ချောင်းရိုက်တယ်ဆိုကြတယ်ကျွန်မသိလိုက်ဘယ်ဘယ်သူလဲဘယ်သူကမလဲချက်ပေါင်းပေါ့ဆရာချက်ပေါင်းဘယ်ချက်ပေါင်းလဲဟာဘယ်ချက်ပေါင်းရမှာလဲဆရာပဲဟောခဲ့တယ်လေဆရာဟောတာလေညီမုံနဲ့သူနဲ့ညာလို့ရှင်အနူလက်ကိုရွှေခွက်အပ်တယ်လို့မွဲပြာကြခဲ့စိုက်မယ်လို့ဆရာဟောတာလေ
အဲ့ဒါကျမလည်းအဲ့တိုင်းသွားပြောလိုက်တာပေါ့အဲ့ဒါကြောင့်ဆရာကမကျင်းတော့လို့ချောင်းရိုက်တာနေမယ်ဩရက်ဆက်လိုက်တာဗျာတော်တော်ရက်ဆက်လိုက်တာဗျာကျွန်တော်ဆရာကတော့လေဟောဒီကမမမီမုံရဲ့အချစ်ရေးတဲ့ဘဝရှိရေကောင်းမွန်ပါစေဆိုပြီးစီစီလာနဲ့ကုညီကြွတ်ချက်ပေးလိုက်တာဗျာအခုတော့ချောင်းရိုက်ရတယ်လို့ဗျာကျမစိတ်မကောင်းပါဘူးရှင်ကျွန်တော်ဆရာကဘာမှတ်နေကျွန်တော်ဆရာကဘာမှတ်နေလဲဒီမှာကျွန်တော်ဆရာကလေတိုင်းပြည်ရဲ့ဒီမိုကရေစီအသီးပွင့်တွေကိုဖူးပွင့်လာအောင်လို့ပေါ်ကျူးနေတဲ့ပြည်သူစာရေးဆရာဗျာเสียอ่ะสายเสียอ่ะဟုတ်တယ်တိုင်းပြည်နဲ့လူမျိုးတွေတော့တင်ញိုင်းဝင်လဲအောင်ထွက်တာမဟုတ်ဘူးเสียဘာကြီးလုံးလားအုပ်ဘူးတွေစောင့်လာလားတွေးနေတူနေတာသနာလားသနာလားဟာဘာကြီးစောင့်ကြောနေရလဲတီးလို့ပါဗျာကျွန်တော်ကလေဟိုဂမ်ဘီယာစားရေးဆရာပါဟိုတစေတရေဒီဝတ္ထုတွေအကြောင်းရေးပါတယ်အဲအဲ့ဒါတင်ញိုင်းဝင်မှာကျွန်တော်အမြဲကုန်ញမ်းရှာတယ်အဲအဲ့ဒါပြောတာပါဟုတ်ဟုတ်တယ်ဆရာစားရေးဆရာဆိုတော့ဆရာကလောင်နာမည်ဘာလဲဟိုလျှက်ပန်းငွေဟမ်လျှက်ပန်းငွေလျှက်ပန်းခိုင်လျှက်ပန်းခိုင်ပါလျှက်ပန်းခိုင်เสียหายเนี่ยบ้านใครล่ะผมมาดิเสียเอ้ยจมจ๊ะจ๊ะจ๊ะแย่ใจด่าซีดีขึ้นนี่ล่ะไอ้แย่ใจด่าจนติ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 บลจนติบลเสียบ้านไม่เตียวเสียบ้านไม่เตียวเอ๊ะบารุตรบ้านเตียวจนบารุบ้านเตียวมาโอ้โหโหดิโหเสียเล็บบ้านใครโหจมลิซ่าต้มเนี่ยอภิษสุดเสียบ้านหลุขอเลยด่าเสียบ้านไม่เตียวอูโหลจมบอกล่ะเตียวไม่ผิดอูโอ้เสียเหรอตะไกใจดิเนาะใจด่าโหเสียเลยชิงเปียวอกชุบกูนี่โหจมใจด่าซะโหตู่ยีได้อี้ตาดิเสียยีได้อี้ตาดิจมใจด่าอะกูเสียยีนี่ได้อคันเซวัตถุชีโอ้กัมมี่อ่ะดุขิตามาเว้ยกัมมี่ดุขิตามากัมมี่อ่ะตรุษตาจองจองมาเสียเอาจิบยังบ่ล่ะบาเสียไอ้กัมมี่อ่ะตรุษตาจิมายังจ่ายตาชิผ่นบ่ปีได้กูกูถั่วปีแก่เลยโหเต็งไงงงเนี่ยตอกข้าวตองจิมายังจ่ายตาชิกูได้จิมาหน้าแต่มาจ้าหยองนี่ลงมั้ยโอเคตอกตอกนี่ดิอะไรกูเย้แต่วัตถุโหจิล่ะกูใส่หยันเนี่ยจิมาผ่นนี่ล่ะอะมะลีกูเฉยกันมาเสียเตยตวาลูกอ่ะจิมาบ่อ่ะตั้นลายยิ่งขึ้นดิจ่ายยิ่งแค่บีเสียไอ้เสะเต็งกันน้องตีเลยอ่ะมาบ่อะล่ะจิมาเสียเตยลงไม่ผิดกูจิมาก็ပြောล่ะโหบ่ปูบาเนี่ยเปียจิโนมาเกินเล่นโหลมีท่าไปบ่แม่บ่เต็งเล่นปล่อยท่าได้บ่รู้ซวยมาเลยโอ้บ่บ่เอาดีโหลบ่โหเสียขาวดีท่าได้เฉยจ้ะกูเจิมมาต้วยหน่อยเตยอยู่นี่จ้ะต้วยหน่อยในเฉยจ้ะเบเบท่าแม่อะห่าโหပြောดาเอ้อะนี่ด้วยเลยบ้ามาบ่ปูเนี่ยเนาะเสียอแหมนซ้องซาเปลี่ยนยีหน่อยเอาสุบิ๊ดเออขะเหมียวนี่อยากกุญีมาเพิ่นกุญีมาบ่รู้กุญีเสียเนี่ยซายีตอกยีจ้ํามายีโหขะเหมียวตัดหน่อยตอกดากุญีบ่เปียกุญีมาบ่ရှင်จ้ํามะลิเสียโหนี่ได้ลูนาตะเรนล่ะมีเนี่ยลิซาก้องตอกพวยดิอยู่แก่บ่แม่เสียตะเกดเนี่ยชิมซูชิมซูเกอ๋อมะปูเนี่ยยีแกหมกบ่ป่ะเสียซาอีซาเฮ้เอามือเสียซาอีอยู่ครับตีเลยนะตีเลยนะอะกูมาเว้ยไอ้กองจิมไอ้อ่ะซากองจิมซาผิดดิพี่เสียเอ๋อเสียอ่ะแหละตริมมูกูไม่เห็นเนี่ยตริมูได้ลูกอ่ะญูหลอมเห็นได้เด้อครับอ๋อแน่ๆเลยตริเล็ดตัวเนี่ยดูผิดอ่ะลาบีลาบีลาบีอ่ะลาบีอ่ะลาบีอ่ะอะดอกก็ล่ะเอ๊ะอบัวล่ะออกก็ล่ะเบี้ยล่ะบ่ตุนี่ล่ะอ๋อบ่ลาบีโซดาแม่มีมงโลลาบีโลပြောดาบาเสียเอ๊ะอ๋อแม่มีมงโลลาโอ้เสียเฮ้เสียบ่ลุกขึ้นได้เลยเสียเอ๊ะก้าวมาแล้วดันโอ้ยเนี่ยกูเล่นมาแล้วซื้อล้อมมุ่งเนี่ยโหสกายเนี่ยไม่มีหรอกล่ะโอเคฮั่นจริงเนี่ยไฟเน็ตเวิร์คตัวมาดิดีนะดีล่ะดีๆอ่าบาลิชอบเยอะเนี่ยหมอบุลีอ๋อดีโหลบาโหจนเสียปี่รอจิตสายเสียมาตูอ่ะก้าวมาแล้วกวยวาไปแลกอะไรจูบีวาไปนอกแต่บตูอ่ะบาลงแล้วโซดาจุดเองกาก่อได้นี่เนี่ยกาได้นี่เนี่ยกาโอเคอันนู้นอ่ะอุลีเสียเอ๊ะสีอ่ะลิสายเสียโหลไม่เปียวเอาตกตกกูก้าวก้าวนะโอเคบลูยายก้าวไม่กวยถ้าหมูกวยไปกวยไปนี่แล้วดาได้กาละหมอบุเสียโหก้าวก้าวเลยโซดาลิก้าวเนี่ยไอเดียดิอ๋อไอเดียไอเดียเสียไม่ซาบีไรโอเควันนี้เนี่ยบ้ามาไม่ซาบีอ่ะเนี่ยเสียเอามีอ่ะดิเสียพี่อ่ะมาดิเสียพี่อ่ะมาโอเคจนเราเสียด้วยเปียวละอ๋อกูซาพี่ดีล่ะกูล่ะฉันน่ะไม่ซาได้มั้ยล่ะเอ๊ะไม่ซาได้เสียเอ๊ะสมมุติว่ามีหมูกินไปมั้ยเนาะฮะเสียจ๊ะเช็ดผ้านี่ลาเยอะได้เหรอเนาะเอ๊ะได้เลยดิบ้าไปเลยเนี่ยเนี่ยไม่กูตลอดตรงอ่ะบอกเลยดิกูเนเน่งานเนี่ยเนี่ยเนี่ยอฉิเยอ่ะดิอ่านี้ซะมุใช่ไม่ใช่ผิดไหนไม่ผิดไหนกูนี่เบเน่ตั้วไม่ผิดไหนมุไม่ผิดไหนมุลงอ่ะไม่ผิดไหนมุเนาะดีมานี่อ่ะดิตลอดอยากจ้ามาปีตาล่ะเนี่ยแม้ไม่จริงแม้ไม่จันแล้วจันฮะนี่ปากิสะเบเน่เสียเอาตั้วไปช่องแย่อ่ะแหละฮะงาไม่ย้ายป่าวอูเฮ้ยลาเปียงไม่ได้ซะมาเนี่ยเนี่ยกูมาลาญาไม่ได้ซะมาเนี่ยฮะงาไม่ญาป่าวอูฮะงาไม่หลบอูดิงาตีออกไม่ตีอูดิฮะเนี่ยแหละฮะตบิอบอยลาดําเนี่ยนี่เปลี่ยนละฮะนี่อ่ะเลยไม่เปียกอูอ่ะนี่ตูပြောได้ช่อบิยงนี่เนี่ยไอ้กองอนาคตช่อบิยงนี่อ่ะนี่ตอๆๆๆไอ้เบดินซ่าสกาแล้วไม่ยงတော့กูอ่ะเดี๋ยวมานี่แล้วไม่ยงอ่ะงานี่ตะแกจิตอ่ะบาตูบาပြောงานี่ไอ้จิตกูเหม่อเล่นเลยบาบาอเมยแล้วงานี่กูส่องล้างนี่มาจะเลิกตามมาดิอยากจ้ามาซะเม้ไม่จริงเม้ไม่จริงจั่นแน่ลูกน่ะบะระมางาสั่งมาแกเนี่ยฮะฮะฮะ
ဘယ်လိုလဲဖြစ်ကုန်တာတော့ဟမ်ဟဲ့ဩပါလေလေကျွန်တော်လည်းဘာမှမသိဘူးကွာ။ဩဘာမှမသိဘူးလို့နဲ့နေရတဲ့တစ်ဖက်ကိုသွားပြီးရိုက်တာဟိုးလို့။ဟာကျွန်တော်မရိုက်ပါဘူးကွာ။ကျွန်တော်မလုပ်ပါဘူး။ဟိုလည်းမလုပ်ပြောမနေလေ။တော့လည်းနေရိုက်တယ်တဲ့။ဟောမဟုတ်ပါဘူးမာမီဆန်ကွာ။မလုပ်ပါဘူး။ကျွန်တော်ဘာမှမရှုပ်ပါဘူး။မဟုတ်တာတစ်ခုမှလည်းမလုပ်ပါဘူး။ရှုပ်တိုင်းလည်းကျွန်တော်မလုပ်ဘူး။ဟာငင်းငါ့ကိုတချင်းဆိုပြနေတာတိုင်ပြောနေတာ။မဟုတ်ဘူးကျွန်တော်မလုပ်တယ်မလုပ်တယ်ကြောင်ပြောနေရလေဗျာ။ကျွန်တော်မဟုတ်ဘူးဆိုတာပြောနေတာလေဗျာ။ကျွန်တော်ပြောနေရပါဗျာ။တော်ပြီဗျာ။ကျွန်တော်ပြီးသွားပြီ။ဘယ်လိုပြောဒီကဒီဘေးရင်ဆီကမဟုတ်ကဟုတ်ကရှောက်ပြောလိုက်တွေ့ရတယ်ကောမိမုံနဲ့ကျွန်တော်ရဲ့အချစ်ရေးကြားမှာရှိလာမယ်အန်နေရည်ရန်ဆွေအမိုက်ဒီမှန်နေမှာကျွန်တော်ကိုရှင်းပြလာပါဆရာလာပါဆရာရဲ့အိမ်ထဲမှာအောင်းနေတာတပတ်လောက်ရှိနေပြီနော်အောင်းအောင်လေးကြည်သွားအောင်လေဟိတ်သွားတော့ကြအောင်နော်လာပါဆရာမိမိမုံလာရွဲနေမှာဘောအော်သူမလာသေးပါဘူးသူတိုင်းချင်စောပါသေးတယ်เสียอะไรเนาะมิมงอาจารย์มิแกนี่ซะนี่ต้าเอาตัดนี่ล่ะบ่รู้ပြောเลยอ่ะจนเอาตัดฮ้อล่ะครับเสียตัดฮ้อเลยล่ะเอาๆๆจนเอาตัดฮ้อล่ะเห็นเนาะถิ่มมาเลยเสียอะไรแกนี่ซะนี่ตี้ยี้โตตัดนี่ล่ะครับจนเอาละเผ็ดได้ครับเนาะโหนอกซ้อดีบูดาไปเปลี่ยนไซต์โดดาเสียอะไรตัดๆๆไปมั้ยแกครับฮะมิมงแกนี่ซะนี่ตี้ยี้ตัดนี่ล่ะบ่รู้ပြောล่ะเว้ยโหเลยตัดเลยงามิ้นโกกองนี่จอกแกนี่ซะนี่จ่ะบ่ใส่รู้เลยว่ะดีมาเฮ้มิมงอ่ะပြောမင်းဟိုလေငါဆိုတဲ့ချက်ပေါင်းချောင်းပြီးရိုက်ဟေးလေမင်းအဲ့မင်းရတာမဟုတ်လားဟေးอ่ะချက်ပေါင်းဆိုတဲ့ကောင်ယောက်ျားกว่าဘယ်တော့မှအဲ့လိုချောင်းမရဘူးအေးရိုက်ချင်းရိုက်ဘယ်လိုရိုက်လဲဟာလို့ပေါ်တင်ရိုက်တယ်ဟာဆရာမင်းဘယ်လိုလဲဟုတ်လားရိုက်တယ်ဘာရိုက်လဲမကျင်းတဲ့လို့ရိုက်တာဗျာဒါတော့ကိုကရာတို့လာတာတော့တော့လို့ငုံငယ်ကျွန်တော်နောက်တယ်ဟာရောက်လို့မယ်တော့မင်းလို့မယ်တော့ဟုတ်ပါဘူးလိုက်တယ်เนาะလုံရန်ခံရတယ်လိုက်တယ်ပြည်ကကနနာရှင်ကုန်တန်းနေကြည်လေကြည်ပဲဟေးဟုတ်ချီအိမ်မရှင်တန်းနေတာအာကြီးတော့ပဲပေါ့ဟူပြိုကြီးကတော့လိုချင်နေတာအပြိုကြီးချစ်ပေါ့ကွာကြည်လေကြည်ကစံချိန်တဲအောင်လမ်းတွေလှောက်ချလို့သွားတွေးပြီးကြည်လေကြည်ဟိုတယောက်နဲ့ဒီတယောက်ကြည်ပါကြည်လေကြည်ဟောညာတရကချီရထားတွေးပြီးချီလေကြည်ဒီတယောက်နဲ့ဟိုတယောက်ရှိုးလိုက်ပါအိုးချီလေကြည်ရဲ့ချစ်ပုံစာThe only TK ale Pooza ma pa ro chup tai le ma nya Feeling go long wa ma shi le Pooza pa ro a tek ja be nya Pooza shin so ra ma lai u ya ling go kho ra be hey Pooza shin ne lwe ge ya ro u ya ling ne phit khe po Hey lwe bi lwe da bi automatic lwe da bi lwe bi lwe da bi ka ja ma se ya le kwa ma lwe bi lwe da bi do ro ji be lwe da bi lwe pi ro lwe ta lwe de tai sa twe lai kwa jao ju be ka ka tu tu zong li ba li mho dai chao yi da le ha o se ya le jao mho da ma man na ma yi ba u hou da ma na u be yi da ba ba hou da ma na le o di lo leကျွန်တော်တို့ဤဂံမီရစာရေးဆရာကြီးပလေယာပန်းကင်တပတ်အတွင်းနှစ်ကြိမ်တိတိအရိုက်ခံရသည်မှာထူးခြားစမ်းကြဲသောဖြစ်ရစမ်းကြီးဖြစ်ပါကြောင်းဆိုပြီးကျွန်တော်တည်င်းနေရေးပြီးဂျာနယ်9000တိတိပို့ပြီးသွားပြီနောက်နဲ့5000ထပ်ပို့ဦးမှာထပ်ပို့ဦးမှာတော်တော်ရက်ဆက်တဲ့လူတော်တော်ရက်ဆက်တဲ့လူပဲအခုကျုပ်ကရက်ွက်ထဲမှာပဲအဆက်ကွဲတာခမားလုံးမှာတိုက်တည်ပြီးအဆက်ကွဲပြီဗျာဟောမပူပါနဲ့ဆရာရယ်ဆရာကိုအကြောင်းပြုကျွန်တော်အများကြီးလှူစားလို့ရပါသေးတယ်အများကြီးလှူစားမယ်ဟဲ့လားအခုတော့မှနှစ်ကြိမ်ကြည့်ပြီးချောရဲခံနောက်တစ်ကြိမ်ဘသူချောပြီးဓာတ်နဲ့ထိုးဦးမလားမသိဘူးတက်တက်အချက်ပြေးအဲ့ဒီလူလေးငါ့တူကိုလေဟောအချက်ခွဲတဲ့ကောင်ငါဟောတော့ဟောတော့ဖိုက်ရခြင်းနေတာဟုတ်တယ်အခုလည်းကြည့်ဒင်းတိုက်နဲ့ဒင်းကအချုပ်တိုက်ရောက်သွားပြီလေဟုတ်တယ်ဆရာဆရာကိုကိုတီးလက်ရောက်စော့ကားတဲ့ကောင်ကိုလေအမင်းနဲ့ကျမနဲ့ရက်ကွက်ရုံကိုတော့အမှုဖွင့်ပြီးတော့တက်တည်လိုက်လိုက်တာအခုလေအမလီအဲ့ဒီချက်ပေါင်းဆိုတဲ့ကောင်အချုပ်ကနဲ့ရောက်သွားပြီဟုတ်လားမိရဲ့
ไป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 ไ
ยักกวดเลยอ่ะตะเร็งโหอยู่ส่งจ้าได้อ่ะเนี่ยพี่อุ๊ยบ่ายอยู่เอาอุ๊ยบ่ายอยู่ว่าอุ๊ยโชยหมู่อยู่ไม่คันหรอกล่ะอยู่ไม่คันหรอกไส้กอกพี่เปลี่ยนล่ะบ่กว่าอ๋อไส้กอกดิอ๋อมีตัวเนี่ยสึกกว่าล่ะสึกกว่าล่ะอ๋อแม่งงาไม่ใช่เด้อมาใส่ดูเนี่ยแม่อ่ะเซ็นเจี๊ยนี่เด้อพ่อกูมาหนีดุหนีดุเนาะมาใส่หนีดุอ๋อบ่ได้ส่งโดนเนี่ยเลยอุ๊ยบ่ายอ่ะเลยพัดดูอ๋อแม่ละมาได้ทัน
ဲဟိုဟိုဆရာလေကျမရဲ့ကံကြမ္မာကိုစစ်ပင်းရင်းနဲ့ဆရာအခုလိုမျိုးဟိုအန်ဒီရဲ့ဖြစ်သွားတာပါမင်းဟာပျော်နေရပါဘူးသူကဒုက္ခရောက်တော့ဝင်းတာနေတယ်ဟဲ့လားဝင်းတာနေတယ်ဝင်းတာလေဗျာဝင်းတာလေဘာလို့ဝင်းတာလဲဘာလို့ဝင်းတာမှာလဲမင်းကငါပြောခဲ့တယ်ဒီမဆိုင်တူယောက်ရာငါတငယ်ချင်းလို့ငါပြောခဲ့တယ်လေအခုငါမရှိတော့မဆိုင်တူလို့သားမေးရမင်းကိုလာစောင့်ရှောက်တယ်ဆိုတော့ငါဆန္ဒပြေးတာပေါ့ကွာမဆိုင်တူရှင်ကျုပ်တူလေးမိကောင်းဖခင်သားသမီးလေးဗျာတယောက်တည်းလာနေရတာဟိုစောင့်ရှောက်လက်စနဲ့ဆက်ပြီးစောင့်ရှောက်ပြီးပါဗျာစောင့်ရှောက်ပါတယ်ဆရာကြီးရယ်စောင့်ရှောက်ပါတယ်ကျမတို့သားမေးနှစ်ယောက်ကလေသူဒုက္ခရောက်နေတယ်အများနာလာပြီးကူညီပေးနေကြပါဟုတ်ပါတယ်ဘာကြီးရယ်အခုလဲလေကျမတို့လာပြီးစောင့်ရှောက်ပေးနေတာအများနဲ့လာပြီးစောင့်ရှောက်ပါတယ်ဟောဒေါ်လေးတို့ဆရာကိုစောင့်ရှောက်မယ်ဆိုတာတကယ်လားတကယ်ပေါ့ကွ။ဩဒါဆိုလဲစောင့်ရှောက်လက်စားနဲ့တသက်လုံးစောင့်ရှောက်လိုက်ပါလား။ဟုတ်တယ်။ဟုတ်တယ်။ဒီမမဆိုင်တူကျုပ်တူလေးကမျိုးရိုးကောင်းခမည်းတော်ကဗီဇာကောင်းရွှေရွှေရင့်ထက်တော့မြတ်တာပေါ့ဗျာ။ကဲအချိန်ဆွဲမနေနဲ့မင်္ဂလာကိစ္စကိုရှုပ်ချက်ချင်းစီစဉ်လိုက်တော့ဟေးပြန်လက်အောင်ဒီလက်အောင်မမလို့ဆရာပလင်းကုန်နေချီကျွန်တော်ဖုံးစမ်းနေတော့ကျွန်တော်အကုန်ယူမယ်သိလားအေးပါဟဲ့ငါဖုံးစမ်းလိုက်ပါမယ်အေးလာပြီတန်ယူစွဲမပုတ်နဲ့အခုလာပြီခဏဆောက်နောက်ငါမရောက်နေရောက်မနော်ဟုတ်ကဲ့ဟုတ်ကဲ့ဓာနေဝါရပလင်းနေဝါရဟာကြပါအကုန်အိမ်မှာပိုလက်ပစ္စည်းအားလုံးအကုန်ဝယ်တယ်ရှောင်းနေကြဟုတ်တယ်ကကွေကကုတ်ပစ္စည်းအားဝယ်တဲ့လူတောင်မှနော်ဟန်ဖုန်းနဲ့อ๋อกูเลยมาจากแกมาพ้องพ้องอีเว่มามะล่ะฮะบ่รู้พ้องอีเว่มาเลยพอดีมาตันย้อนเสียงอมงลิฉิดิเลยม้วนไหนดิม้วนไหนดิเปียวอ่ะก้าวเลยเนาะอเปียวไปก้าวนะยุ่งกว่าที่มึงผิดอ่ะตุ๊ดูก้าวอยู่ไม่ซ่าไม่ซ่าจนกว่าพาคีซ่าชิดจนตรุดางาลุกขึ้นမင်းလာဆောင်မိနေတယ်ကွာရှင်းပြက်စဲခြင်းစာချုပ်လက်မထူပေးပါဘူးဘာမှခံထားလို့ဖြစ်ဘူးကိုကိုအဲ့တော့မြူရတယောက်ကိုတောင်းမယ်ရှင်ကိုကိုဟုတ်ကဲ့ပါကိုကိုမောဘာလဲဟာဒီမှာကိုနာကြနေကြောက်လားအော်ဘယ်လိုကြောက်ပါလဲဒီမှာအယုံကဒီထဲရောက်နေစာရေးနေတာစာရေးနေတာဟာရေးနေတာပြီးတော့မှာရေးရမှာလေလုံးချင်းဝတ္ထုလေအင်းပြီးတော့မှာပြီးတော့မှာကုတ်ဟိုလေအပြင်မထွက်ရလဲကြာပြီတိလားအခုလေဟိုသမားရုံမှာလေမြမစကားသိရင်တင်နေရဲ့အော်မုံသွားကြည့်ကျွန်းနေမုံလိုက်ပို့ပေးနော်အော်လိုက်ပို့လို့မဖြစ်ဘူးကိုကွာဒီစာမမပြီးမချင်းအပြင်ထွက်လို့မဖြစ်ဘူးမုတီအောက်ကောင်မှာဆိုတော့နော်အော်စာမဘရပြီးမှလဲအော်ဒီလိုပဲရေးရမှာပေါ့စာမမြင်မြင်ပြီးမှ publisher ကိုအပ်မယ်အဲ့ရော publisher ကနေလက်ချက်ပတ်စံထုတ်ပေးမှာဘယ်တော့လောက်ထုတ်ပေးမှာမလို့လဲငါသိငါသိငါသိဟုတ်တယ်တကယ်တကယ်ဟဲ့အဲ့ဒါဆိုမြေမြေလာမလားမဘူးခုတော်လို့မရဘူးလေပြီးပြီးမှပြီးမှတော်လို့ရမှာလေမြေရေးလို့အဲ့ဒါဆိုမြေရေးအဲ့လိုမြေမြေရေးလို့မဖြစ်ပြန်ဘူးဒါအာယုဒီတဲ့ခန်းသားရေးတာငါးမိနစ်လောက်နဲ့ပြီးအောင်ရေးလို့မရတော့ဘူးငါးမိနစ်ဟာဘောင်းနဲ့မထုတ်ဆိုငါးမိနစ်လောက်လဲကြာရင်ကြာသွားနိုင်တယ်ငါးမိနစ်ဟုတ်တယ်ကိုကိုမွဲပြီးသေဝအောင်မယ်ငတ်ပြီးသေဝအောင်မယ်နော်ဒီရေးမှာအဲ့လိုမဖြစ်ကြုံမလားဖြစ်ကြုံအဲ့လိုမဖြစ်ချင်အနားမှာတကြီးကြီးလာမကြတယ်နော်ဟဲ့အဲ့မှာအေးစေးစာရေးလို့ရနားမှာတကြီးမကြနဲ့နားမှာမရှိလို့ရှိရင်တကယ်မြန်မြန်ရေးလို့ပြီးမယ်ပေါ့မပြီးတာဗောပြီးတာဗောပြီးတော့ခဏလေးနဲ့တော့ပြီးတယ်ပြီးရောအဲ့ဆိုလို့ရှိရင်ဘုံမောင်ရင်ခဏတော့နေလိုက်မယ်နော်ဟိုခဏမနေအချာကြီးတော့နေရတယ်ဟုတ်တယ်ဟုတ်ပြီဟိုအချာကြီးတော့နေတော့ဒီမှာမြန်မြန်ရေးလို့ရတယ်လीနော်မြန်မြန်ရေးညံ့ညံ့ရေးဟုတ်ကဲ့ဟုတ်ကဲ့
ဆောင်ဖိတ်စာရက်ပြီးမမေးမှာပေါ့ဒီကောင်မရင်လိုက်လားလူရုပ်ရှုပ်တော့မှာဟဲ့ဟာမိမုံးဟောအော်မိပုတ်တော့ရင်သွားမယ်ဆိုရင်ပြောသွားတယ်ဟိဒီကောင်မလည်းလင်းရပြီးမှမအေလို့ဒီဘာမှကူမလို့ဟဲ့မိမုံးမရှိဘူးအဲ့ပစ္စည်းတရားစစ်ရှိနေလေ။ငါဝယ်ခိုင်းနေပါနော်။ပါပါတယ်မရဲ့လူမြင်မှာစိုးလို့ဝယ်လာတယ်ဖွက်ပြီးယူလာတယ်ချင်းအောင်။တခြားစစ်အောင်။ဟဲ့။မင်းကဘာရေးနေ။ဟိုကျွန်တော်စာရေးနေ။ဟမ်။ဟင်။မိမုံးတယောက်ကလည်းယောက်ျားယူတာနှစ်လရှိပြီ။ဝင်ဝင်လည်းတပြားမှမရှိဘူး။ငါသမီးအတွက်တော့ငါရင်လေးပါတယ်။ဟင်။ဒီမှာဟာမင်းလေစာရေးတာချင်းတူတူဘင်းဦးလေးဘေးရင်ဆရာဦးတီဝါလို့ဟောစလန်နေရပါလားငါဟိုနေရာဒီဈေးထဲမှာဒီတန်ချောင်းတော့ဟောစလန်နေလိုက်ရောက်လာတစ်ဆောင်ကို300တောင်ပေးရတယ်အဲ့ဒီတော့တစ်ဆောင်ကို300 10ဆောင်ဆိုရင်300တောင်အဆောင်တရားဆို300တောင်ရမှာကွယ်မင်းရပါလားအကျွန်တော်လိုက်မဟုတ်ဘူးဗျဒါဆိုလေအဲ့ဒီဟောစလန်နေယူပြီးမင်းရောက်မှာလားအဲ့ဒါလေကျွန်တော်လိုက်မဟုတ်ဘူးဗျဒါဆိုရင်မင်းလိုက်ရမှာကျွန်တော်လိုက်ရင်လုံချင်းဟဲ့လုံချင်းနဲ့ဗားလေစားရတို့လုံးကြီးချင်းနဲ့ထက်တာနေမှာပေါ့မလုံးကြီးတော့မသိချင်းလုံးမဲ့ကတော့သိဟဲ့ချင်းလုံးဆိုလို့ပြောအောင်လေရက်ွက်ထဲရကြီးချင်းလုံးရဲ့စမ်းနဲ့သိုးကြော်စမ်းလို့ပြောမင်းနဲ့တော့ဝင်ဝင်ကောင်းနေတယ်မင်းကဒီလက်ကြောမတင်ချင်းကြောမတင်နဲ့ကောင်းမဲ့အော်ဘယ်ရဲ့လက်ကြောမတင်အောင်မစာရီလောက်ရေးနေတာလက်ကြောတင်ုံနဲ့မကောင်းဇက်ကြောပါတင်နေတယ်အတော်ဟိုဂျုံတုံးဇက်ကြောလေးဆွဲပြီးတော့ပါလိုက်အော်ငါမင်းကိုဇက်ကြောဆွဲပေးရမယ်ဟုတ်လားမင်းကငါ့ကိုယူထားတာမဟုတ်ဘူးလေငါသမီးကိုယူထားတာလေမင်းမရအောင်မင်းခိုင်းပါလားငါနှိယုတ်ခမဟဲ့ရပ်ခမဟုတ်ကဲ့ကတော့ကတော့ကတော့အဖေလေးစိတ်ချမ်းသာလာပြီတော့ဆိုပြီးသူကြိုက်တဲ့ကောင်နဲ့ပေးစားလိုက်ပါလေအိမ်မော်ရောက်မှဖွင့်မှန်းသိတော့ဟာဟာတော့အတော်ကြောက်တော်ဆောင်ကောင်းဘယ်ရန်ဆောင်ကားနေပြီကျွန်တော်ကစာပင်နဲ့နိုင်ငံတော်မြင့်နေပေးနေတဲ့စာရေးဆရာဗျအမှုပညာဖန်တီးရှင်ဗျအမှုပညာဖန်တီးရှင်တော့မသိဘူးအလှဖန်တီးရှင်ကတော့ပတ်ဆိုင်ရတယ်ဟုတ်တယ်အားမမီဆန်ထောက်ခံတယ်ဟုတ်ပါတော့ပါထောက်ခံတယ်ပါထောက်ခံတယ်စာပေသမားဆိုတာနိုင်ငံတော်စရုဒ္ဓမန္တိုင်းပြစရုဒ္ဓမန္တိုင်းဟေးစရုဒ္ဓမန္တိုင်းတော့မသိဘူးဟေးစတုတီတာမန္တကမှာစကားစားပြီးမိဒလောက်တောင်စာရေးချင်တယ်လမ်းမေးမှာသွားပြီးတော့ခိုင်းပုတ်ရေးပါလားခိုင်းပုတ်ရေးတာမှပတ်ဆက်ရသေးတယ်ဟုတ်သားပဲဂျမလုံးမှာဒလောက်ကားတွေပေါ်နေလားလမ်းမေးမှာတိုင်ပြီးကားနံပါတ်ရေးရင်တော့ဝင်းဝင်းမှောင်းဟေးဆော်ခလိုက်တာဆော်ခလိုက်တာဆော်ခလိုက်တာကျွဲပါဆောင်တီးတာမျိုးတွေတာမျိုးတွေအိမ်တော်တို့ခုတိဆောက်ပြီးပြီဆိုမှတော့တိခံပြီးပေါင်းငတ်တူရမင်းရဲ့နှစ်ပူးစာကလည်းရွာလည်းခဲ့ပြီလေရှေ့ဆိုစကားရှိတယ်အိမ်တော်မှုဖျားတယ်ဆေးမင်းစုတ်ထို့ဤသုံးမျိုးချက်မပိုင်နောက်ပြနိုင်ခက်တဲ့အမျိုးတဲ့အဲ့တော့ကိုတယ်မိတယ်ဖျားကြည်ကံပဲနာနာလရပဲနာနာမင်းတိခံလိုက်တော့ဟာနားလေလရယူလရမဟုတ်ဘူးနိုင်ငံသားကနေလွင့်လာတဲ့အေယာမလက်တာကြီးအေယာမလက်တာကြီးသူတို့ပြောတော့ရွှေဟင်းသာဆိုဟုတ်ဘယ်ရဲ့ရွှေဟင်းသာမှာလဲလဒါမှာလဒါအစ်စ်နော်ခေါင်းမှာအမွှေးတမင်းမှာတော့မရှိဘူးဒါစကားတွေဘယ်ရောက်ကုန်လဲဘာကြီးဟာဟာပြောပြောကွာဘယ်ရောက်ရောက်မင်းသိခံလိုက်မင်းသာသိခံလိုက်ပေါ့ဟာသိခံချက်က9လောက်ရှိတယ်နော်မိမဖြစ်တဲ့သူကအကြံတော့ညံတော့ရောက်ကုန်မှာဖြစ်တဲ့သူကအတွေးကုန်မရှိဟွသူတို့နဲ့အတူတူနေမဲ့စားလေးကချင်ပြည်နယ်မှာပဲတဲထိုးနေလိုက်ရှင်တော့မင်းအဲ့လိုညုံညုံစကားမပြောဒိုးတမရာကြီးပြောတာမင်းမသိဘူးဘာလို့မတူညီတာတွေကိုဘေးပဲတူညီတာတွေကိုစုပေါင်းပြည်သူဆန္ဒခံယူလွတ်တော်ကိုတင်ပြအဲ့ပါသူတို့ကကောမဒီဖွဲ့မယ်ကောမဒီဖွဲ့ရင်တော်တော်ကြမှာဟာဥလိပါဘာလို့ရှုပ်ပြောနေရလဲရက်ကြီးအုပ်ချုပ်မှုအရွေးမခံရတာတော့မမသိဘူးနော်အောင်ပါအခုအရွေးမခံမိတဲ့နောက်သက်တမ်းကျရွေးခံရင်ခံရမှာပါဟုတ်ကဲ့မလျှော့သေးဘူးမလျှော့သေးဘူးမလျှော့သေးဘူးအောင်ပါငါမလျှော့တာကိစ္စမရှိဘူးမင်းလျှော့ပါဘာလျှော့မလဲမင်းလျှော့ရမှာလေဘာလို့တို့နိုင်ငံကြီးကဒီမိုကရေစီလမ်းကြောင်းကိုခြိတက်နေပြီလေသိတယ်လေဟဲ့ခင်းနောက်ပြန်ဆွဲတဲ့ဝါဒတွေကိုပြင်းကျိုးနီစနစ်ကိုဖဲဘဲသူပြောင်းပြောင်းတို့မပြောင်းအမြဲပေါင်းစားမြည်ဆိုရဲအကျင့်စိုးတွေကိုပြင်းဟာဟုတ်လေးပါကြီးပါရှုပ်ပြောနေရလေအဲ့ဒါရုံးလုံငန်းဒါအိမ်တော်ကြီးဒုက္ခပါပဲဦးလေးဦးလေးပါကြီးမှာအဲ့လိုအတွေးခေါ်တွေရှိနေသမျှကာရပလုံးထမင်းငတ်တော့မယ်နော်ထမင်းငတ်တော့ပဲဟမ်မငတ်ပါဘူးစာရေးစရာရဲ့ဆရာကကျွန်တော်လိုက်ရှာနေတာအိမ်သွားမေးတော့အပြင်သွားတယ်လက်ပိတ်ဆယ်မှာလက်ရှာတော့မတွေ့ဘူးတော်သေးတာဘာရင်မှာတွေ့လို့ကဲဆရာတာတက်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 ဟိုဆရာတွေ့ကျင်တဲ့ตายเสียอ่ะเลียปั้นไงตัวดีอ่ะปู่กูอยู่เลยครับติดกินแล้วไม่งั้นมันฉิดีล่ะโอเคบาบาบาไอ้สารไม่ดีครับทีนี้ว่าครับเนี่ยคลินิกยุคชินเนี่ยกูจะถูกเลยอ่ะไดรเตอร์อุเต็งหันนี่ก็เสียยี้แหละอคันเสวตุวิดีโอยัดฉินด้วยครับอะเสียเมียขึ้นอยู่เลยส่วนยังซอก็ไปจิตด้วยครับ
อ๋อเสียอะไรบาวัตถุริญญาวัตถุริญไม่มีเลยบาเนี่ยยาวเลยဖြစ်ဖို့อ่ะเยี้ยကြီးเลยเลยညီမအนุปัญญาတွေပြည်သူအတွက်ပတ်စံပြီးကိုယ်အတွက်ဟေးဘာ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 ဘ
ก็ซื้อเลยนะซื้อเลยดีดองเลยนะเท้าดูข่าว
ซึ่งชีรอมูบานเนี่ยกูรอเย่ซึ่งซึ่งเล็กๆเลยที่เนี่ยไปเชียร์ในเนี่ยแค่ซีนเดียวหรอซีนเล็กเว้นพะโล้วะพะยาซีนเล็กซีนเล็กถ้าสู้กูรอจะมากระซ่าซ่าจะมากระกูรอจะมากระมาพี่เนี่ยที่ไปลีบีเนี่ยเป็นเราชิบาวพะยาที่กันเราบัวแค่บีบีกันมาฮึมาเลยฮึมากูรอใจใจจะมากระเนี่ยเนาะซีนเราเท่าไรเหรอปู่ปู่กูรอดาวใจใจส่วนเล็กนี้ นั่นมันเอาหุ่นแล้วทิ้งมาเลยนั่นมันเอาเอ็มมาเลยใส่มาต่อยไปไหมน้องกูร้อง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 น้องกู
မဟုတ်ဘူးဟုတ်လားအေးဒါဆိုရင်တော့ကြီးကငါနဲ့စင်မြိုင်ဆိုင်ဝတ်မလို့ပါလေပြေးလာငါရဲ့မိမကြီးကြီးဆက်မဲလာဆိုင်မူမိမဘူးရင်ဝတ်ကိုချောင်းတဲ့ကန်နဲ့သမီးဟာမဆိုင်ဝတ်နိုင်လားလည်းပတ်စံမရှိပါဘူးမေရေဟိုဟာဒီလိုပါမေရေဟိုဘုံမတို့အိမ်ပါလေဟိုကိုကြီးကျော်ပြင်လာတာဟာအခုကိုကြီးကျော်ဝင်နေဆက်စရာအရက်ကမရှိလို့ပါမေရေအရင်ငတုံးရလေလေပတ်စံတပြားမှပေးတာမဟုတ်ဘူးအေးညီလင်ငတုံးကြောင်းကိုတော့ပြောမနေနဲ့ညီလင်ကလေဘယ်ကြောမှတင်းတဲ့ကောင်မဟုတ်ဘူးလက်ကြောလည်းမတင်ဘူးခြေကြောလည်းမတင်ဘူးအေးအမလီတကြောတော့တင်ပါတယ်မေရေအဲ့ဒါတော့ညီတီမှာပေါ့အေးတင်းတကြောပြောတာမေရေအမလီပတ်စံနဲ့တောင်းလိုက်ပြီဆိုလို့ရှင်နဲ့ကြောကိုတင်းနေတာပဲလက်ကောင်မတုံးကြီးမေမေအမလီမတုံးတော့ဘူးခြုံသွားပြီခြုံသွားပြီခြုံသွားပြီဘယ်လိုဖြစ်တာလဲဩဘယ်လိုခြုံရမလဲကိုကိုရဲ့ခန်းဆက်ဝတ္ထုရှင်ကို Phoenix Company ကဗီဒီယိုရိုက်ချင်လို့တဲ့ဒါရိုက်တာဦးသိန်းဟန်ကပတ်စံ3သိန်းပေးပြီးဝယ်သွားတယ်ဗျာချစ်ချင်းချစ်ချင်းဗီဒီယိုရိုက်ဖို့3သိန်းပေးပတ်စံ3သိန်းပေးပြီးတော့ဝယ်သွားတယ်3သိန်းတော့မပြေနော်လမ်းမှာတောက်တဲ့ကပ်ဖဲလိုက်လို့အက်ခန်းစိ1000တော့ဖွင့်သွားတယ်ရပါလေ3သိန်း900တောင်းကြာတာပါလားဆိုတော့ပြင်းနေသလားချစ်ချင်းရတော့ဆရာတို့ချစ်ချင်းကိုမပြီးချောကဘယ်ကူချောမမလေးကိုသိဟန်မတာလေတိုင်းကြကိုသိရဝယ်လိုက်တယ်သူမတာလေဘာဟဲ့ပြီးပြီးငါသမီးလေးကလေလက်ပြာလှတော့ကိုကြီးကျော်ကမတာပေါ့နောက်ပြီးတော်လေးကောင်ထားတယ်လေသမီးရဲ့တော်ကားတယ်ဆိုဘာလို့လက်ထထားလားလက်ထထားလားကိုကြီးကျော်နေကိုကြီးကျော်နေစတော့မပြီးလက်ထထားလားမလားဒါကျွန်တော်တင်ယုံဝင်မိမတင်ယုံဝင်လက်ထထားတာနော်အခုမှကိုကြီးကျော်လက်ထမယ်ဆိုရင်တော့ဟာဒါကလင်ငယ်ပြုတ်သွားမယ်လင်ငယ်ပြုတ်သွားဟဲ့ကောင်မလီဒီပုံကြီးရှုံမပြုံးနဲ့ဟာငယ်ငယ်ဦးနေကြီးကုန်မယ်ကိုကြီးကျော်ကင်ကျန်းနေတော့နင်းကင်နာမခါရဲကဲတော်ကြဆမ်းပါဟဲ့ဒီမှာမောင်ကျော်တုံးခိုင်မကျော်ဖုံးခိုင်တော့ဖုံးခိုင်အေးမောင်ကျော်ဖုံးခိုင်ငါတမယ်လေးမင်းတို့ဒီတဲ့စီဝါတဲ့အောင်လို့လေငါတပီးလေးနဲ့မင်းနဲ့ခုနှစ်ရက်တည်းတည်းခွဲလိုက်ကျွန်တော်မိမနဲ့ကျွန်တော်ခုနှစ်ရက်တည်းခွဲရဟင်းဒါဆိုကျွန်တော်ဘယ်သူနဲ့သွားရရမှာလဲမမင်းနဲ့ရရမှာအေးဘာလို့ရရမှာလဲဒီမှာကိုကြီးတို့မရခိုးဘူးလေကြုတ်ပြရဆွဲဟဲ့မောင်ကျော်တုံးခိုင်เอ้มองจอพุ่งไก่มีอ่ะมีเตียะไปซะมีอ่ะไปซะตะมี้ลาดุกุยโจยะตั้วแท้แมะดับลิ้นนี่มองยอดับลิ้นเพจ้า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 เมซ่าพาลูกอ่ะซันลิ้นนี่ก็เอ๊ะบ่าซ่ามาไม่อยากกูตอกตาซ่าดาวะสีก้านกูไม่ชิบฮะสีก้านยังไม่ပြောบาเน่ทำไมမြန်မာရီစီကားပေါက်တော့ဘာဖြစ်တော့ထင်းတဲ့ချောင်းပြောက်သွားတယ်။ဟောထင်းနဲ့ပြောက်တာပါဟဲ့။ဆရာမကြီးနဲ့ငါစကားငါနားလဲတယ်။ဒီထင်းနဲ့ချောင်းပြောက်သွားမှဆိုလို့တတိပေးနေတာ။မလီပြောတဲ့စကားစောက်ကြီးစောက်ကျင်းလင်းတော်စောက်ကားဟမ်ဆိုင်ကားအေးဆိုင်ကားတမဆိုင်ကားနေတာကိုထင်မသေးပါနဲ့။ဆိုင်ကားနေတယ်ဆိုတာနိုင်ငံရေးလုံနေတာ။เนี่ยเบียวหลอซอนายไงตะมาเลยกูใส่ก้านแน่อ่ะไม่รู้เปลี่ยนเลยพี่อ้าวตอกบ้ากว่ากูเฮ้มิซันสก้าไม่อ่ะมีเนี่ยกำมือหนูไว้มาบาลูแหละโหลดาทับผิดไปเฮ้ๆไม่ๆๆทับผิดหนูไม่อ่ะหรอกกูทับไม่ผิดแน่หรอกบาลูกูอ่ะลิมะเนี่ยอจ้วยเล็ดจังลาแฟ่นี่ดาอ๋อจั่นเป็ดอำมะเล็ดดอซีกูเลยเมียป่าวมะล่ะออมไปบาจั่นเป็ดเนี่ยลาโตนี่เฮ้ท้ายนี่บ่าวหยอกจ้าพี่ชูเนี่ยอ๋อแม่มานี่อ่ะไส้พ่วยอลุลุဒီကတော့ချွဲတော့တုံးနေတော့မူ။ဟောရေးဆက်ပဲတော့မူလို့ပါမေးမေး။ဟောတော့ရေးချိုးတော့လို့ပါမေး။လာလာကြော့လို့မော့လို့လေးလေးတစ်ချွန်ကြော့နေ။ဟိုကြီး။ကိုညိုတဲ့ခဏသွားဘူး။သွားလေ။မဟုတ်။ကိုညိုတဲ့သွားဘူး။လမ်းလမ်းစီကလေးဟုတ်ပြီမောင်ကျော်တောင်းခိုင်းတော်ဖုံးရပါဗျာ
ไม่รู้เลยเมียขณะตาวนี่เราเมียก็เมาจอตาวไข่ลงอาขอไล่ตาเมียเมียรู้ตัวมาเว้ยแต่เมียอยากจะเนี่ยไม่ได้จอตาวไข่ที่ไรจอตาวไข่ที่ไรเนี่ยต้องซาลูกเมียหรอไม่เป็นว่าผู้สูงเลยเฮ้พูดดิเอาลูกตัวเราไม่รู้ละดาวเลยเอาลูกมาตัวเก่งจะควักจะพลาดเราอาบีตัว เมียเลยผู้เรียนยังนี่จะมาอาบีนี่จะฟังเตลีอ๋อฉันต้องบอกมันนั่นเองไม่ใช่หรอเนี่ยฉันเสียเอาเจ้าตัวเดียวลาเบียร์ละครับปั๊บพี่รู้เลยอ๋อเสียเยอะเลยจะต้องมาอาม่าจะท้องสวยสาวเมาผับบีเลยฉันต้องลงว่าอย่าเชื่อเลยพี่ฮะว่าตายดาวว่าตายดาฉันต้องเห็นเจ้าเลยอย่าเชื่อผมจุดนั้นอย่าเลยจ้ะบ้ามีโน่อย่าเบียร์ตัวบีเข้าละเข้าเด้ไม่ได้ไงเจ้าเลยอย่าเบียร์ตัวบีเข้าเด้จ้ะเข้าเด้เข้าเด้เข้าเด้ฉันจะคุยกับเข
ไอ้หลงมูไอ้หลงจะยืนอะไรมูเนาะเจ้าหน้าที่ดูด่าเดี๋ยวจะยืนซาเป็นเนี่ยล็อกอะไรอยู่อ่ะล่าเสียงเนี่ยไอ้ยืนจะป่ะฮะฮะไอ้ยืนเนี่ยอ่ะทำเนี่ยมาห้องเด็กซาเรียนเนี่ยไปก็ปัสสาวะเนี่ยสักกูบอกเลยกูไม่ได้เมื่อไงใส่มาจะบอกอะไรลูกกันมาเมื่อไงด้วยจะเอาเชียวไหมฮะโอ้ยเจ้าหน้าไม่มาดีลูกสามีมาทำอะไรดีมูดีลูกเอาเรื่องมาเล่าเสียงมูถ้าเจ้ามูเจ้าหน้าดูด่าเราเนี่ยโคตรเนี่ยปัสสาวะตร
jam pasan ngadai. Hoke. Hola, mi pasan ngadai ngali. Aku keji ma ngasai ni ya lo ada pisi pira ma jamnya tu. Ha, ma yai dah, ma yai dah biar. Hoke dek aku ye. Kau ni aku kau beri nanti kau tangan lele. Jual selai dah, selai dah lo ada pisi lewat nak kau mimpi siapa lo lo. Ba, ngasai ni pasan ni hari air selai ni ma tebi deh lah. Tiada meli, tiada meli. Heh, mi ya biar pasan ni sari dah le. Biar selai ni pasan ni mi temi sari lah mana. ไม่เป็นไรเป็นสังหัวที่เจ้าไม่ใช่ลูกเป็นเจ้าเทียมันเลยงานนั่นลงใจมีก็ใจร้อนมันนะนิ่งใจเลยจ้านิ่งใจเลยจ้าอ่ะทุกคนรู้สิ่งใดเนี่ยนิ่งใจเลยจ้าเปล่าอ่ะปีนี้มาจัดดูใช่ไหมฉันเอาเราเดี๋ยวจูด้าเลยไปใส่สูนี่แล้วก็เราเนี่ยมาบูเนาะไปใส่ในยานในสาวใจอีท่อมเองฉันเอาไม่มาสาบินในยิมบ้าเสียจริงเลยอะไรมาสามาชีสุดๆเลยพี่เสียจริงนะดีด้วยจูด้าเลยนะเปล่าเฮ้ยก้าวอะไรมาสามาชีสุดๆเลยพี่เสียจ
မှာနော်ကားစီးဖို့နေနေသားတာစီးတဲ့ဖက်နာတော့မင်းမရစီးပေးထားတာမလားရန်ကုန်မြို့ကြီးပါလေဒီလောက်ကားတွေပေါ်တာစီးဖို့နေနေတာကားမတိုင်အောင်မနှဲရှောင်းဟဲ့စိုက်ကားတော့နတ်မဟုတ်ဘူးစီးနိုင်တယ်ကောဟာဆိုင်ကားတဲ့ကားကိုဟာဟိုမတိုင်ဘူးရပြည်တယ်ကြားတဲ့အကြီးဆံဝင်ရောက်နေတာလုံးလိုက်ဟိုမှာဟိုမှာအမပါရကြာဟောဖေကြီးစောကာလာနာဟာကမ္ဘောလုံးဘင်းရဘင်းရအလောက်ကသွားမနဲ့ဒီမှာလာမင်းမူးနေတယ်ဘောတော့စောက်လောက်ကြတော့မလောက်ချင်ဘူးစောက်ကျင်တော့စောက်ချင်လားဟောမိမလည်းဘလို့ဖြစ်ပြရလဲဟာဒီမှာမနေ့ကဟောဒီကစာလေးရှိပါငါငွေ900ကျန်နေအဲ့ဒီ900ကျန်လို့လက်ကျန်လို့ငါသာဖြတ်တာဟောအဲ့ရစားမရတယ်စားဖို့စားဖို့ကြတော့ရှင်းအောင်မစားမှမမပေးနိုင်ဘူးလဲဒီမှာလာပြီးပတ်စံကျွေးထားတဲ့ရောက်ဒီဆိုင်ရကလည်းနင့်မင်းရဲ့ကလေးလို့လို့ဟာနေရောက်နေရောက်ထဲပါမိမဟဲ့ဟဲ့တော့မမရင်နိုင်ရင်ဘာစကားပြောတာလဲမရင်နိုင်ရင်လားနင့်ဒီအကောင်ကလေနင့်ဒီအကောင်ကဟုတ်ဘူးလေဟဲ့တော့ဘယ်ရှိရအောင်မသားပြတော့ဘယ်ရှိရအောင်မထိုင်နိုင်ဘူးဟဲ့မထိုင်နိုင်ဘူးဟဲ့မထိုင်ရတယ်ပြောသမီးရတယ်လို့နင်းမျိုးဆိုတဲ့မြူဖိုင်တဲ့တော့ငါလေယာဉ်ဒီဆိုင်ရမကွာနိုင်ဘူးပြည့်တယ်မှာဒီမှာတော့ဒီမှာတော့တော့စကားပြန်စီပြောတော့ကိုလင်ကိုမနိုင်နဲ့ကျွန်တော်တောင်းမင်းရောက်ကိုလာပြီးမဲနေနဲ့ကိုလင်ကိုနိုင်အောင်ထိုင်ပါထိုင်တော့မရဘူးလေထိုင်တော့မရဘူးဟဲ့ညီတော်ကဒီအရက်ထဲမှာဘယ်လိုခိုင်းရင်ခတ်သွားမှမသိတာတော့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 ဟိုမှာရိုင်းနေပြီနော်ဒီကမှကျွန်မရောက်တဲ့တရားလုံးရှိတယ်ဟဲ့လေပြောပါလင်းတယောက်လုံးရထားပြီးရတော့မှအားမရသေးလို့တရက်ကွက်လုံးရှိသမျှအကောင်လေးကိုဒီဆိုင်ရနဲ့ခွာနိုင်အောင်ညီတော်ကားမရတော့ခားလိုက်ကြတာမဟုတ်လားဟုတ်ပါဘူးတကားပါလို့ပြောတယ်ရဲရောက်သားလည်းကြာလာပြီဒီလိုသာဆက်ပြေးနေမှာဆိုရင်တော့ခင်ဗျာလိုင်စင်တက်တန်းတွဲဖို့ဆင်းလာလိမ့်မယ်ခင်ဗျားတို့ရောက်ခွင့်တမနေတာကြာပြီတလုံးညိုက်အစိမ့်မကြည့်တယ်ခင်ဗျားတို့ဥက္ကဋ္ဌပြောနေပြီခင်ဗျားတို့တိန်တော့ဥက္ကဋ္ဌလည်းစောကြီးရှိသေးတယ်မရှိနဲ့မလို့ခင်ဗျားရောက်ကြခေါ်ပြီးပြန်ပြန်ပါဘာအဲ့ဒါလိမ့်ကြအဲ့ဒါလိမ့်ကြတိန်ဟုတ်တွေ့မှုရလည်းစောကြီးရှိသေးတယ်မရှိနဲ့ပိတ်တော့ပိတ်မဟုတ်ဘူးမင်းငါ့အောင်များကြီးတလုံးကြိုက်တယ်ငါ့ကြိုက်ရောက်မှာမဟုတ်တာအေးရောက်မဲ့ဟာဩဩမောင်အစ်မရှိဘူးလို့ပြောသားလားငါ့ကိုဟုတ်တယ်လေပြောလဲပြောချင်စရာပဲဘင်းနေဗျာစိုက်ကားသမားမရနေတော့ဖက်ပြစ်တယ်ဆိုတော့ရှက်ဖို့ကောင်းလိုက်တာဗျာအမအမ
ดีใจมาเป็นตัวอินลาบียังกันอะไรเนี่ยยกขึ้นมาเป็นกันมันหนาไปเนี่ยใส่กันทำไมไม่ยาเป็นกันหนาเนี่ยเนี่ยยังยาบุหรอล่ะอ๋อมาไม่ได้เลยลูกจีลูกจีสกับพี่เอ้ยบอกเลยไม่มีตาจะไม่เนี่ยยังสาบีสูมาหรอโลกอันนี้ดีเลยเบ็ดดีไหนมาหรอมาเลยเอาดังจ้าเลยจ้าอ๋อมาที่มาเชี่ยดีลูกเอาดังจ้าเลยลูกเจ้าเชี่ยจะมาเอาเป็นเนี่ยยาสาบีไหนมีฮะสายสิยาเลยแล้วก็เนี่ยแม่จีทำไมเงี้ยสายสิยา เชี่ยจะมาเอาเป็นเนี่ยยาสาบีไหนมีฮะสายสิยาเลยแล้วก็เนี่ยแม่จีทำไมเงี้ยสายสิยาเชี่ยอะไรไม่มาทำไมเงี้ยโอ้โหสาวเนี่ยมาเก่ายกขึ้นมาแค่เส้นน่ารักคุ้ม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 สาวเนี่ยมาเก่ายกขึ้น
对吧？我们明明没有呀。现在交房看下，都是阿弟没有来没变，员工没有嘛来没事务所咯，白下路下蛮我们地了吧？乌边。我哥没忙，我生那大病来住下来，哥到底。你忙我的嘞，哥我们吃了没饱，哎呀，阿妹我表了嘞，退休表，都表了，奶奶弄多少嘞？ 到底，我股票下边话呢？票多都下人追手边边，我最近呢都话上班呢，要来下课的边。都话妈咪莫，也养最近那么好。不差些话，老人都苦，老些钱那边。俺那讲路的是呀，啥的屁也比人家要纠缠你那边。好办嘞，哥哥咪莫表糊嘞。 雷马萨马西苏的萨卡丹苏人哦，妈咪们，沙贝那巴达的杨梅龙安的不溜巴啦。哟，谁？ 阿三，你进来哦，对了。阿三，你进来。阿三，你进来。谢奶奶过来。你好，我出。OK。眉毛光，CD阿三，不一样的。OK。记住吧，你。哥哥。哥哥。哥哥来。哥哥。咪蒙嘞。看，看不都看你嘞。哥哥看你嘞。哥哥。咪蒙，当妈妈的哥哥耶。 啊，可别流氓的，可别叫流氓的。哥哥，你莫睡地板了，哥哥呢？嗯？啊，不露地板嘞，露地板。哦，可别流氓的，地板里，可别叫流氓的。哥哥，你莫困难难难难，哥哥，哥哥，你莫那么忙的，哥哥。 好些啦，眉毛耶，像我眉毛一撮啦嘞，撸住么些，难买住么些哩，宝马包耶，你对了点个，我叫宝马好些嘛嘞，红爸爸哈，你撸嘛哩妈妈，宝马嘞，宝马哎，都买多些吧，都我生那边了么，地上上多啦，皮毛嘞，眉毛地上白嘞哈，嗯，我阿皮上那边嘞，都白嘞，我是要叫宝马叫，我阿弟怎么不懂的耶，喏，眉毛眉毛给你，我得收点的，啥意思啊，这家伙？ 没嘛，两家那个老王我见来过，喏，我就来用他嘛。谁家以前我弟做嘛哈？谁家没动嘛？没动，你动了嘛？都动了。没嘞，对来没啦？哎，对来没啦？啊？我把这里那些路过来，我他妈没那没快，啊？没嘞，不要来这里，把来我，都说屋里说了，把来没啥，我他妈没那些哩。没嘞，他妈没叫来这里，没个啥小米干啥。
cakap bukan itu mewah kali, muka kali, cuci cuci cantik kali, cakap tak termewah kali, heh, tapi masih le cakap mewah ni, mana mah cakap mana mah tu. Kau, balik mewah na? Oh, balik mewah le. Eh, mampu ngan inang ini kisah ni pada video, tu mewah ni muka kan, mana yang yang mewah lah, mana dua bibi, tak, ini orang yang melalui dia ni yang melalui dalam dia, jangan ni, melalui le. Oh, ini yang makan saja. Perlu lah tapi macam, oh, kena diri saya sahaja. Kau bukan yang lepas hari tu. Kau ni, siapa lelaki tu ada? Siapa baru same lah macam ni. Tuh, yang jari ni ada lupa. Tercium buat sama emas tu, damn you. มาเก่งเองมองพงแกจะดีอยู่เลยอ่ะดูไปเดียวอ๋อไม่มีมองสวยไม่เลยนะตายอันดีแต่มีอ่ะแต่ตัวเองแต่มือเนี่ยชิดสายไปแต่มีลูกแต่น้าเลยด่าไปมองพงแกอ่ะแต่ตัวยศด่าไปกูดีไปแต่มีอันดีเนี่ยดีไปแต่มีบ้ามาอ้ามเงี้ยเนาะอ้ามเงี้ยว่าอันดี ตั้งมีรูปว่าหูเงี้ยเลยเนี่ยดาวจ้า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 ช่วงกันลูกชายเขาอะไรบัวบ้าตั้งมีตัวสาดด้วยรู้ไหมตัวเป๋บัวเป๋ชินีเป๋เซนเตอร์สวามตีบ้าช่วงกันลูกชายนี่เลยใส่เสียลิเดียวนี่เนี่ยตั้งมีตัวชิคเก้าได้อาลุงอันดีตีบีบีตาเปียวเปียวเลยตัวฟงเสียเปียวละตะเกียร์ อันดีดาวิมจีอะไรไปตาดาวิเมร่าอยู่เลยอันดีตบหัวเปล่าปีกูจะลงที่เส้นอะไรกูดีว่าดีว่าทำไมทำไมไม่ติงเตียปะล่ะทำไมด้วยไปอันดีอันดีรู้ตบหัวดูแลลุงเนี่ยเป๊ะซะเจ้า จะมาเอาดีงูเรียบไปบีกว่าเชียงไคมันลงมาละจะมาตีบาลอันดีจะมาโยเชนในพี่โรเรมาจีบูบาลแต่แม่ตุ่มจะมาสิโยลูกของไรลาบีมีมอมีวังอาลูไม่ใช่เราหรอกจะคอมเมนต์โยอะไรบ้างจะมาดีงูเรียบมาลูบาวู จะมาดูเช็คแคร์ว่าแล้วตัวที่ตาสวิตตี้มีเช็คแคร์มาบุกอันนี้อันนี้ที่งูยูบิโอลาแล้วเบียมาร้อนอันนี้จะมาเอามาอะไรมาบุกอะไรหรือมาบุกตัวเป็นบ้านหรือเปล่าที่รู้ตัวมีเงี้ยกูตาแชมป์เปี้ยนยาวเลยลงจิ้งวิทูรีบุกเลยอันนี้สิ่งฟงเสร็จเองยังกูมาอันที่ช่วยมามึงรู้อากูยามีวิดูข่ายามีเลย ตาไม่มีเจ็บตัวที่ไหนบ้างเนี่ยพี่เอาตัวนี้มาจู่สาวเอาใจจะได้เนี่ยมาจู่เอางาเสียสาวเลี้ยงชมลูกจู่ดีงูยิ้มเดียร์ยาได้ไอ้ดีงูยิ้มอันที่สุดเลยไปไหนเด้อไอ้น่ะอันที่กูตมีสิวลาบุบีละตั้งเงินไรบุบีเลยตั้งเงินเขาเด็ดตมีเอ๊ะพี่มาปาละละกูจะพงเงินมาหกุไร ตมีเอ๊ะตาเงี้ยอันที่เอ็ดตาเงี้ยมองเจ้าพงนายเนี่ยตุ่นยี่ลีตมีตาเงี้ยมีงานสาวนะตั้งหน้าไปสีดีเลยไอ้น่ะตุ่นยังคงนายเนี่ยอันที่อยู่ไรปุบีนะอันที่อยู่สีดูหน้ามาไปเตะเลยลิโอ้เฮ้คลีนี่เอ๊ะตาดูยี่ผู้ สาวดีพัดดานอมาเยี่ยสิเนี่ยสาวดามัวจีเนี่ยสาวอุปสาบีดูไม่สวยเนี่ยโอ้ยโอ้ยโบ้เฮ้ยตัวนี้สาวยี่สิบก็ต้องมาเยี่ยมอะไรเนี่ยเฮ้ยโบ้
กูไม่มั่นใจอะไรเลยล่ะอ๋อกูไม่มั่นใจเลยเปลี่ยนแล้วมาบ่กูก็เลยมีมองนอนอยู่อ่ะเฮ้นี่ยามันนุ๊กเปลี่ยนยาซาบีอุ้ยสุบะล่ะฮะกล้าบ่เลยกูก็ไม่เปลี่ยนเลยซาบีเนี่ยที่ตุยมาหิจิเต็มไม่มุชิเหมือนสุราลิ เลยมาซามาชีสเลยกูเอ๊ะสกาวฮาริยามีมึงอ่ะกางเต็นท์พอไล่จ้าเก้าหนึ่งเก้าหนึ่งตาสวยมึงวะยี่สิบมาพูนเอาบ่ฮึใส่เงินตัวเมย์คงติดขาดเงินกว่าเลยกูเอ๊ะหายเลิกกับกูตัวเลยอยากเว้นเลยว่าเลยเลิกพี่รอหายามีมึงอ่ะใส่เสียเยอะก็โดนเลยฮ่าฮ่าฮ่าดอกมันมาพี่มึงโดนเสียเปียยาวลาบีจะโดนเสียเปียยาวลาบีเลยเปียยาวลาบีโอ้เสียเยอะซาบีดัมบูบล็อกจีเลยสิว่าจะโดนตีว่าวิสิฮ่าบล็อกตีอะไร จะนอนเล่นสองยาตั้งยาจานเลยดีไซน์มันละลายยาวนี่อะไร